ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܝܘܢ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܕܘܢܝܐ ܐܙܠܝܢܐ. ܐܬܪܐ ܡܘܚܒ̈ܐ، ܫܠܡܐ ܠܘܟܘܢ ܐܝܬ ܟܡ ܨܦܝܝ ܝܠܗ، ܪܡܫܘܟܘܢ ܗܘܐ ܒܪܝܟܐ ܓܘ ܐܡܪܝܟܐ، ܩܕܡܬܘܟܘܢ ܗܘܝܐ ܒܪܝܟܬܐ ܓܘ ܝܘܪܘܦ، ܒܪܟܬܘܟܘܢ ܗܘܝܐ ܒܪܝܟܬܐ ܓܘ ܐܬܪܐ ܕܐܝܪܢ، ܡܕܢܚܐ ܡܨܥܝܐ. ܐܝܬ ܠܝ ܒܣܦܪܬܐ ܡܢ ܕܐܗܐ ܝܘܡܐ ܩܕ ܐܚܢܢ ܡܢܕܪܫ ܚܝܚ ܕܐܟܝ ܓܘ ܒܬܘ̈ܬܘܟܘܢ، ܒܘܬ ܝܢ ܡܢܬܐ ܩܕ ܬܪ̈ܥܢܐ ܦܬܝܚܐ ܝܬܘܢ ܩܐ ܕܝܢ ܡܨܝܐ ܐܬܚ ܓܘ ܒܬܘ̈ܬܘܟܘܢ، ܩܕ ܚܘܪܙܐ ܩܬܘܟܘܢ ܡܚܙܝܚ ܠܗ، ܩܘܡܝܬܐ ܩܕ ܩܘܡܢ ܓܘ ܬܒܝܠ، ܡܢܕܝܢ̈ܐ ܩܕ ܓܘ ܐܘܡܬܐ ܐܬܘܪܝܬܐ ܩܘܡܢ ܩܬܘܟܘܢ ܡܕܥܚ ܠܗ. ܓܘ ܚܘܪܙܐ ܕܐܕܝܘܡ ܐܢܐ ܬܪܝ ܣܗܡ̈ܐ ܒܬ ܗܘܝ ܠܢ، ܚܕ ܣܗܡܐ ܝܠܗ ܩܕ interview ܒܬ ܗܘܝ ܠܝ ܡܢ ܡܝܩܪܬܐ ܡܕܢ ܝܫܘܥ، ܚܕ ܙܡܪܬܐ ܐܬܘܪܝܬܐ ܡܫܗܡܐ ܓܘ ܐܬܪܐ ܕܪܘܣܝܐ ܝܠܗ، ܓܘ ܡܘܣܟܘ، ܐܝܬ ܠܝ ܗܒܝ ܩܕ ܚܙܝܬܘܢ ܠܗ، interview ܡܩܒܝܬܘܢ ܠܗ. ܐܝܢܐ ܕܐܟܝ ܓܘ ܫܪܝܬܐ ܩܕ ܫܒܬܐ ܕܥܒܪ ܙܐ ܩܬܘܟܘܢ ܡܘܕܟܪܝ، ܒܥܝܐ ܝܘܚ ܒܕ ܝܠܕ̈ܐ ܕܝܘܟܘܢ ܒܚܙܡܬܐ ܩܕ ܫܪܝ ܝܘܚ ܬܢܚ ܠܗ ܩܬܘܟܘܢ. ܐܢ ܕܗܘܝܬܘܢ interest ܩܕ ܒܕܝܪܬܘܢ ܦܝܫܐ ܬܘܢܝܬܐ، ܐܢ ܒܣܡܐ ܠܘܟܘܢ ܩܬܢ ܬܠܝܦܘܢ ܥܒܘܕܘܢ ܝܢ ܒemail ܝܢ ܓܘ Facebook ܩܬܝ ܡܕܥܝܡܘܢ، ܩܕ ܐܢܐ ܡܨܢ ܫܡܢܘܟܘܢ ܡܕܟܪܢ ܠܗܘܢ ܩܐ ܝܘܡܢ̈ܐ ܕܒܕ ܝܠܕܐ. ܣܒܒ ܐܢܐ ܐܝܬ ܠܝ 2000 ܓܢܬ̈ܐ ܙܘܕܐ ܓܘ Facebook ܐܝܢܐ ܠܐ ܡܨܢ ܫܡܢܘܟܘܢ ܬܢܢ ܠܗܘܢ، ܐܢ ܓܢܘܟܘܢ ܠܐ ܝܬܘܢ ܗܙܪ ܒܡܕܟܪܬܐ ܫܡܘܟܘܢ ܒܕܟܪܬܐ ܕܒܕ ܝܠܕܘܟܘܢ. ܐܢܐ ܐܕܝܘܡ ܚܕ ܙܡܪܬܐ ܒܫܪܢ ܩܐ ܒܕ ܝܠܕܐ ܟܠ ܕܝܢܐ ܓܘ ܕܐܗܐ ܫܒܬܐ ܗܘܝܐ، ܡܢ ܐܕܝܘܡ ܝܠܗ 17 ܒܝܪܚܐ ܗܠ 13 ܒܐܬܝܐ ܝܠܗ. ܐܝܬ ܠܝ ܗܒܝ ܐܝܟܐ ܕܘܢܝܐ ܒܚܝܐ ܝܬܘܢ، ܐܝܟܐ ܬܒܝܠ ܒܚܝܐ ܝܬܘܢ، ܒܕ ܝܠܕܘܟܘܢ ܗܘܐ ܒܪܝܟܐ، ܝܘܡܢ̈ܐ ܨܦܝܝ، ܚܝ̈ܐ ܒܪܝܟܐ ܗܘܝ ܠܘܟܘܢ. ܚܕ ܙܡܪܬܐ ܒܬ ܡܬܢ ܩܬܘܟܘܢ ܡܢ ܡܝܩܪܬܐ ܡܕܢ ܝܫܘܥ، ܩܕ ܝܠܗ ܫܡܘܗ، ܩܡܬܐ ܫܡܝܡܘܢ ܠܗ ܩܬܘܟܘܢ، ܚܙܝܡܘܢ ܕܐܟܝ ܡܩܒܝܬܘܢ ܠܗ، ܪܒܐ ܣܘܕܢܬܐ ܝܠܗ. ܐܗܐ ܫܟܠ ܕܝܡܐ ܩܕ ܒܚܙܝܐ ܝܬܘܢ ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܡܕܡܘܝܐ ܝܘܢ ܩܕ ܝܡܐ ܕܐܬܘܪܝܬܐ ܬܝܒܬܐ ܝܠܗ ܒܣܦܪܐ ܝܠܗ ܩܕ ܐܝܡܢ ܝܠܘ ܒܬ ܐܬܝ ܒܝܬܐ. ܦܪܝܫܐܝܬ ܓܘ ܕܐܗܐ ܥܕܢܐ ܕܐܕܝܐ ܓܘ ܐܬܪܐ ܕܡܕܢܚܐ، ܓܘ ܐܬܪܐ ܕܓܢܢ، ܥܝܪܩ، ܣܘܪܝܐ، ܓܘ ܐܬܪܐ ܕܐܬܘܪ، ܝܡܐ ܬܝܒܬܐ ܝܠܗ ܒܝܬܐ، ܒܪܘܢܗ ܓܘ ܦܠܫܐ ܝܢܐ، ܒܕܪ ܝܢܐ ܩܐ ܚܡܝܬܐ ܕܐܝܬܘܬܐ ܕܝܢ، ܩܐ ܚܡܝܬܐ ܕܡܝܪܬ ܕܝܢ. ܐܝ ܝܡܐ ܡܣܟܢܬܐ ܒܫܢ̈ܐ ܒܕܪ̈ܐ ܗܡܫܐ ܚܕ ܚܒܝܬܐ ܝܠܗ. ܓܘ ܒܝܬܐ ܬܝܒܬܐ ܝܠܗ ܒܚܕ ܥܝܢܐ ܓܫܘܩܐ ܝܠܗ، ܐܝܡܢ ܒܪܘܢܗ، ܓܘܪܗ، ܝܠܗ، ܒܪܬܗ، ܡܢ ܕܗܘ ܬܪܥܐ ܒܬ ܥܒܪܝ ܓܒܝ ܢܘܓܗ، ܗܡܫܐ ܝܡܐ ܒܘܫ ܓܘܪܬܐ، ܒܘܫ ܓܘܪܬܐ ܩܕ ܝܘܬܪܢ ܝܘܩܪܐ ܠܚܨܘܠܐ ܝܠܗ ܝܡܐ. ܐܝܢܐ ܐܚܪܢܐ ܕܐܟܝ ܫܪܐ ܠܢ ܦܪܝܫܐܝܬ ܓܘ ܕܐܗܐ ܥܕܢܐ ܕܐܕܝܘܡ ܩܕ ܐܚܢܢ ܒܚܝܐ ܝܘܚ، ܓܘ ܕܐܢܝ ܩܒܝܢ ܕܢܘܣܐ ܩܕ ܒܚܝܐ ܝܬܘܢ ܒܚܙܝܐ ܝܬܘܢ، ܪܒܐ ܪܒܐ ܒܘܫ ܟܬܘܢ ܗܘܝܬܐ ܝܠܗ ܐܗܐ ܗܘܠܬܐ ܕܝܡܐ. ܒܘܫ ܢܝܓܪܢ ܩܕ ܝܠܘ ܐܝܡܢ ܒܬ ܐܬܝ. ܕܐܟܝ ܐܢܐ ܙܡܘܝܐ ܝܠܗ ܐܬܘܪ̈ܝܐ ܡܘܚܒ̈ܐ، ܫܡܥܚ ܠܙܡܪܬܐ ܕܡܝܩܪܬܐ ܡܕܢ ܝܫܘܥ ܩܕ ܪܒܐ ܫܦܝܪܬܐ ܝܠܗ، ܣܘܕܢܬܐ ܝܠܗ، ܒܬ ܐܬܐ ܡܢܕܪܫ ܒܬ ܐܡܪܢ ܥܡܘܟܘܢ ܡܢ ܒܬܪ ܕܐܗܐ ܙܡܪܬܐ، ܗܡܙܡܬܐ ܒܬ ܗܘܝ ܠܝ ܡܢ ܓܢܗ ܡܝܩܪܬܐ ܡܕܠܝܢ. ܒܣܝܡܐ ܪܒܐ، ܐܙ ܙܡܘܝܐ ܝܠܗ ܫܡܥܚ ܠܕܐܗܐ ܙܡܪܬܐ. ܒܣ. Мадлена! ܣܡܘܩܐ ܘܣܘܕܢܐ. ܐܬܘܪ̈ܝܐ ܡܘܚܒ̈ܐ، ܐܝܬ ܠܝ ܡܢ ܕܐܗܐ ܙܡܪܬܐ ܡܘܚܒܐ ܠܘܟܘܢ، ܡܘܒܣܡ ܠܘܟܘܢ ܒܕܝܗ. ܪܒܐ ܫܦܝܪܬܐ ܙܡܪܬܐ ܝܗܘܐ، ܡܝܩܪܬܐ ܡܕܠܝܢ ܚܕܐ ܙܡܪܬܐ ܐܬܘܪܝܬܐ ܟܕ ܒܚܝܐ ܝܠܗ ܓܘ ܡܘܣܟܘ، ܓܘ ܪܘܣܝܐ. ܐܝܬ ܠܝ ܒܬ ܗܘܝ ܠܝ ܗܡܙܡܬܐ ܡܢܗ ܒܐܘܪܚܐ ܕSkype. ܐܝܢܐ ܐܬܘܪ̈ܝܐ ܡܘܚܒ̈ܐ، ܝܬܘܢ ܙܡܪ̈ܐ، ܐܘܡܢܝ̈ܐ ܝܬܘܢ ܠܐ ܬܦܘܬ. ܐܢ ܒܣܡܐ ܠܘܟܘܢ ܐܢܐ ܬܠܝܦܘܢ ܕܚܘܪܙܐ ܒܚܙܝܐ ܝܬܘܢ، ܩܬܢ ܩܪܝܡܘܢ، ܪܒܐ ܒܚܕܘܬܐ ܡܬܚ ܡܢܘܟܘܢ ܥܕܢܐ، ܩܕ ܡܨܚ ܩܐ ܕܝܘܟܘܢ ܡܕܥܚ ܡܢܝ ܝܬܘܢ، ܡܘ ܥܒܕܐ ܝܬܘܢ، ܐܝܟܐ ܕܘܢܝܐ ܒܚܝܐ ܝܬܘܢ. ܣܒܒ ܥܕܢܐ ܐܬܝܬܐ ܝܠܗ ܩܕ ܡܨܚ ܣܗܡܐ ܦܪܝܫܐ ܕܚܘܪܙܐ، ܟܠ ܚܕ ܫܒܬܐ ܗܝ ܚܕ ܫܒܬܐ ܠܐ، ܡܬܚ ܠܗ ܩܐ ܐܘܡܢ̈ܐ ܕܝܢ ܩܕ ܡܨܚ ܡܢܝܗܝ ܗܡܙܡܚ، ܩܒܠܚ ܠܗܘܢ ܒܫܝܢܐ ܓܘ ܕܐܗܐ ܚܘܪܙܐ، ܡܕܥܚ ܥܒܘܕܝܬܝܗܝ، ܙܡܪܝܬܝܗܝ ܟܡܐ ܫܦܝܪ̈ܐ ܣܘܕܢ̈ܐ ܥܒܕܐ ܝܢܐ. ܟܐ ܡܩܒܠܢ ܒܫܝܢܐ ܩܐ ܡܝܩܪܬܐ ܡܕܠܝܢ ܩܕ ܝܠܗ ܡܢ ܡܘܣܟܘ، ܩܬܢ ܒܐܬܝܐ ܒܐܘܪܚܐ ܕSkype. ܪܒܐ ܒܫܝܢܐ ܐܬܝܬ ܡܝܩܪܬܐ. ܩܠܘܢ، I don't, can I have it now? ܘܪܬܢ ܣܕܪ. ܗܡܙܡ، ܡܝܩܪܬܐ ܡܕܠܝܢ، ܗܡܙܡ. ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ ܐܬܝܐ ܝܬܘܢ، ܦܩܕܘܢ. ܪܒܐ ܒܚܕܝܐ ܝܘܢ ܒܦܩܬܐ ܕܝܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܕܝܘܡ ܝܘܡܐ ܝܗܒܠܘܟܘܢ ܩܐ ܕܝܝ ܚܕ ܫܪܬܐ ܥܕܢܐ ܡܢܘܟܘܢ ܗܡܙܡܢ، ܘܒܥܝܢ ܫܠܡܐ ܕܪܝܢ ܩܐ ܟܠ ܒܢܝ̈ ܐܘܡܬܝ ܐܬܘܪ̈ܝܐ. ܡܕܠܝܢ، ܚܕܟܡܐ ܒܘܬ ܓܢܟܝ ܗܡܙܡܚ. ܐܢܬ ܐܝܡܢ ܝܕܥ ܠܟܝ ܩܕ ܩܠܟܝ ܫܦܝܪܐ ܝܢ ܩܬܟܝ ܬܘܢܝ ܠܗܘܢ، ܝܢ ܝܡܟܝ ܩܡܬܐ ܬܘܢܝܬܐ ܝܠܗ، ܝܢ ܚܒܪ̈ܘܬܟܝ ܩܬܟܝ ܬܘܢܝ؟ ܕܘܙ ܬܝ. ܠܐ، ܐܢܐ ܡܢ ܩܕܡܝܬܐ ܡܣܪܘܝܬܝ ܟܡܐ ܕܒܬ ܩܪܢ ܓܢܝ ܒܙܡܪܢ. ܐܘܦ ܐܚܢܢ، ܐܢܐ ܒܪܝܬܐ ܓܘ ܐܪܡܝܢܝܐ، ܓܘ ܚܕ ܪܒܐ ܫܦܝܪܬܐ ܡܬܐ ܐܪܙܢ. ܐܘܦ ܬܡܐ ܐܝܬܠܢ ܡܕܪܫܐ ܣܘܪܬܐ ܕܣܘܪ̈ܝܐ ܝܣܘܪ̈ܐ ܡܢ 3 ܫܢ̈ܐ، ܡܢ 2 ܫܢ̈ܐ ܐܙܠܝ. ܐܘܦ ܐܢܐ ܟܡܐ ܓܢܝ ܒܬ ܩܪܢ ܩܘܪܒܐ ܡܢ ܣܪܘܝܬܝ 3، 4 ܫܢ̈ܐ ܗܪ ܗܕܟܐ ܗܘܝܬܢ ܒܙܡܪܐ. ܐܘܦ ܡܢ ܬܡܐ ܫܘܪܝܬܢ ܒܙܡܪܐ ܙܡܪܝܬܐ ܕܣܘܪ̈ܝܐ ܝܣܘܪ̈ܐ، ܐܘܦ ܚܪܬܐ ܡܕܪܫܐ، ܐܘܦ ܗܪ ܗܕܟܐ ܟܠ ܚܝܝ ܒܙܡܪܐ، ܙܡܪܬܐ ܟܠ ܚܝܝ ܡܢܝ ܝܠܗ. ܐܚܪܢܐ ܚܕ ܙܡܪܐ ܩܕ ܩܠܗ ܨܦܝܝ ܝܠܗ، ܚܕ ܙܡܪܬܐ ܠܐ ܬܦܘܬ، ܡܢ ܣܪܘܬܗ ܒܝܕܥܝܐ ܝܢܐ ܪܚܫܐ ܕܝܗ ܝܠܗ ܩܕ ܐܢܐ ܐܗܐ ܪܚܫܐ ܓܘ ܕܝܝ ܐܝܬܢ، ܐܗܐ talent ܓܘ ܕܝܝ ܐܝܬܢ، ܩܕ ܡܨܢ ܙܡܪܢ ܩܠܝ ܡܡܛܝܢ. ܘܚܕܟܡܐ ܡܢܝܗܝ ܦܝܫܐ ܝܢܐ ܠܐ ܝܢܐ ܒܐܬܝܐ ܠܦܬܐ، ܒܢܚܦܐ ܝܢܐ، ܝܢ ܓܘ ܟܠܦܬ ܝܢܐ، ܝܢ ܓܠܕܐ ܒܓܒܪܐ ܝܢܐ، ܒܡܐ ܓܘܪ ܦܨܠܐ ܦܪ̈ܝܫܐ، ܦܪܝܫܐܝܬ ܢܩܒ̈ܐ ܐܬܘܪ̈ܝܐ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܗܘܝܢܐ ܒܘܫ ܙܘܕܐ ܓܢܗ ܗܕܘܪܐ ܩܐ ܙܡܪܐ ܘܐܬܝܬܐ ܕܠ stage. ܐܝ ܙܡܪܬܐ ܩܕܡܝܬܐ ܩܕ ܐܢܬ ܙܡܝܪܐ ܠܟܝ ܘܡܘܚܒ ܠܟܝ، CD ܥܒܝܕܐ ܠܟܝ، ܡܘ ܝܗܘܐ ܫܡܗ؟ ܐܝܡܢ ܝܗܘܐ؟ ܐܢܐ ܐܝܡܢ ܪܒܐ ܨܦܝܝ ܦܪܡܘܝܐ ܝܘܢ، ܟܠ ܚܝܝ ܕܝܝ ܐܢܐ ܒܝܣܪܐ ܡܢ ܙܡܪܝܐ، ܡܢ ܙܡܪܬܐ. ܐܢܐ ܐܝܬ ܗܘܐ ܠܝ ܚܕ ܗܝܒܝ ܡܦܠܛܢ ܗܘܐ CD. ܐܚܢܘܟܘܢ ܪܒܐ ܕܘܙ ܙܡܪܝܬܘܢ. ܐܚܢܢ ܪܒܐ ܐܝܬܠܢ ܙܡܪ̈ܐ، ܝܣܘܪ̈ܐ، ܙܥܘܪ̈ܐ، ܓܝܠ̈ܐ، ܩܕ ܝܢܐ ܒܙܡܪܐ. ܒܣ ܓܘ ܚܕ ܒܝܬܐ ܠܐ ܫܒܩܝ ܒܪܬܐ ܙܡܪܐ، ܓܘ ܚܕ ܒܝܬܐ ܠܐ ܝܗܒܝ ܐܚܬܝܪ، ܘܚܪܬܐ ܐܝܡܢ ܓܘܪܐ ܠܐ ܝܗܒܐ ܐܚܬܝܪ ܙܡܪܐ. ܐܘܦ ܐܢܐ ܒܒܝ ܩܕܝ ܪܒܐ ܗܘܝܪܐ ܠܗ ܒܕܐܗܐ ܫܘܠܐ. ܟܠ ܚܝܘܗ ܐܡܪ ܗܘܐ ܐܢܐ ܒܪܬܝ ܒܥܝܢ ܚܙܢܗ ܙܡܪܬܐ، ܒܪܬܝ ܓܪܓ ܙܡܪܐ. ܒܟܠ ܡܢܕܝ ܩܕܝ ܗܘܝܪܐ ܠܗ. ܐܘܦ ܐܢܐ ܐܝܬ ܗܘܐ ܠܝ ܚܕ ܗܝܒܝ ܡܦܠܛܢ ܗܘܐ، ܠܐ ܗܪ ܗܕܟܐ ܙܡܪܢ ܗܘܐ ܠܚܠܘܠܢ̈ܐ، ܩܐ ܓܢܝ، ܓܘ ܒܝܬܐ، no. ܐܢܐ ܩܪܝܬܢ، ܦܘܪܩܬܢ ܡܕܪܫܬܐ ܕܦորܬܦܝܢܘ، ܕܙܡܪܐ، college ܕܙܡܪܐ، ܟܘܢܣܪܘܬܘܪܝܐ. ܟܠ ܚܝܝ ܐܢܐ ܬܚܡܘܢܐ ܗܘܐ ܟܡܐ ܕܝܘܢ ܗܘܐ ܒܩܪܝܐ، ܡܦܠܛܢ ܗܘܐ CD. CD ܕܩܕܡܝܬܐ ܐܝܡܢ ܡܘܦܠܛ ܠܝ، ܕܘܙ ܝܠܗ ܐܢܐ، ܒܠܟܐ ܡܨܢ ܗܘܐ ܒܘܫ ܓܠܕܐ ܡܦܠܛܢ ܗܘܐ CD، ܒܣ ܗܕܟܐ ܩܒܠ ܠܗ. CD ܕܩܕܡܝܬܐ ܐܢܐ ܡܘܦܠܛ ܠܝ ܫܢܬܐ 2010. ܐܘܦ ܐܝܡܢ ܐܢܐ ܗܘ CD ܡܘܦܠܛ ܠܝ، ܓܘܗ ܝܗܘܐ ܚܕܟܡܐ ܙܡܪܝܬܐ ܐܢ ܕܐܢܐ ܪܒܐ ܡܚܘܒܐ ܝܘܢ ܗܘܐ ܡܢ ܣܪܘܝܬܝ ܒܙܡܪܐ ܝܘܢ ܗܘܐ. ܐܚܢܢ ܐܝܬܠܢ ܚܕ ܥܕܢܐ ܪܒܐ ܨܦܝܝ، ܐܠܗܐ ܡܢܚ ܠܗ، ܗܕܝܐ ܡܢ ܐܢ ܠܐ ܝܠܗ، ܠܐܢܝ ܕܝܓܪܐ، ܒܒܘܢ ܝܠܗ ܡܡܘܢ ܕܝ ܪܒܐ ܨܦܝܝ ܟܬܒܐ ܝܠܗ، ܐܝܬ ܗܘܐ ܙܐ music. ܐܗܐ ܙܡܪܬܐ ܕܐܢܐ ܙܡܝܪܐ ܠܝ ܗܕܝܐ، ܫܡܝܥܐ ܠܘܟܘܢ، ܡܫܡܝܥܐ ܠܘܟܘܢ ܩܐ ܒܢܝ̈ ܐܘܡܬܝ ܐܬܘܪ̈ܝܐ، ܫܡܗ ܝܠܗ Beauty. ܐܗܐ ܝܠܗ ܙܡܪܬܐ ܕܠܐܢܝ ܕܝܓܪܐ. ܐܗܐ ܝܠܗ ܚܕ ܪܒܐ ܫܦܝܪܬܐ، ܚܕ ܪܒܐ ܨܦܝܝ ܙܡܪܬܐ. ܓܘ ܕܡ ܗܠܝ ܗܘܐ، ܐܝܟܐ ܙܡܝܪܐ ܠܗ، ܣܪܘܢܝܟܐ ܝܗܘܐ، ܐܢܫ̈ܐ ܬܡܐ ܬܠܒܙܝܘܢ ܕܪܘܣܝܐ ܝܗܘܐ، ܝܢ ܓܘ ܚܕ concert ܝܗܘܐ، ܐܝܟܐ ܝܗܘܐ؟ ܐܗܐ ܝܠܗ ܓܘ ܡܘܣܟܘ، ܓܘ ܟܪܡܠ. ܡܢ ܫܢܬܐ 2010 ܐܝܡܢ ܐܢܐ ܡܘܦܠܛ ܠܝ CD، ܟܠ ܫܢܬܐ ܐܢܐ ܒܙܡܪܐ ܝܘܢ ܓܘ ܟܪܡܠ. ܐܝ ܝܠܗ ܚܕ ܪܒܐ ܐܝܩܪܐ ܩܐ ܕܝܝ، ܐܝ ܝܠܗ ܚܕ ܪܒܐ ܫܘܠܐ ܩܐ ܐܬܘܪ̈ܝܐ ܕܝܢ، ܓܘ ܟܠܗ ܪܘܣܝܐ، ܓܘ ܟܠܗ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ، ܓܘܪܓܝܐ، ܐܪܡܢܝܐ، ܣܒܒ ܗܝܟ ܚܕ ܐܢܫܐ ܗܝܟ ܚܕ ܥܕܢܐ ܠܐ ܝܠܗ ܙܡܝܪܐ ܠܗܕܟܐ ܒܝܡܐ، ܠܐ ܝܠܗ ܙܡܝܪܐ ܠܗܕܟܐ، ܓܘ ܗܕܟܐ ܙܠܐ، ܓܘ ܟܪܡܠ. ܐܕܝܐ ܓܘ ܕܝ ܡܕܝܢܬܐ ܩܕ ܒܚܝܐ ܝܘܬ، ܩܘܪܒܐ ܕܡܘܣܟܘ ܝܠܗ. ܝܥܢܝ ܟܡܐ، ܕܐܟܝ ܟܡܐ ܐܬܘܪ̈ܝܐ ܬܡܐ ܒܚܝܐ ܝܢܐ، ܒܡܘܕܝ ܦܨܠܐ ܬܡܐ، ܥܘܡܪܐ ܕܓܢܘܟܘܢ ܐܝܬܠܘܟܘܢ، ܒܣ ܝܢܐ ܐܬܘܪ̈ܝܐ ܬܡܐ ܩܕ ܗܘܝ ܠܗܘܢ ܡܢ ܚܕ ܡܕܝܢܬܐ ܡܕܪܫܬܐ ܕܓܢܝܗܝ، ܝܢ ܥܘܡܪܐ ܕܓܢܝܗܝ؟ ܢܐ، ܐܗܐ ܓܘ ܕܐܗܐ ܡܕܝܢܬܐ ܕܝܘܢ ܐܢܐ ܒܚܝܐ ܠܝܬܢ ܗܝܟ ܚܕ ܐܬܘܪܝܐ، ܝܘܚ ܣܒܒ ܢܦܪ ܕܝܢ. ܐܢܐ ܝܡܝ ܚܬܘ̈ܬܝ ܐܚܘܢܘ̈ܬܝ. ܐܝ ܝܠܗ ܚܕ ܪܒܐ ܫܦܝܪܬܐ ܡܕܝܢܬܐ، ܒܣ ܗܕܟܐ ܩܒܠ ܠܗ ܐܢܐ ܠܐܟܐ ܦܘܪܩܬܢ، ܠܐܟܐ ܩܪܝܬܢ، ܘܒܗܕܟ ܐܬܘܪ̈ܝܐ ܠܐܟܐ ܠܝܬܢ. ܐܬܘܪ̈ܝܐ ܐܝܬܢ ܪܒܐ ܓܘ ܡܘܣܟܘ، ܐܬܘܪ̈ܝܐ ܐܝܬܢ ܪܒܐ ܓܘ ܟܪܣܢܕܪ، ܘܓܘ ܡܘܣܟܘ ܐܝܬܢ ܥܘܡܪܐ ܕܣܘܪ̈ܝܐ، ܐܝܬܢ ܡܕܪܫܐ ܓܘ ܥܘܡܪܐ ܝܐ ܣܘܪ̈ܝܐ ܡܠܘܦܢܐ ܙܡܪܐ، ܡܠܘܦܢܐ ܟܬܒܬܐ، ܩܪܝܬܐ، ܠܫܢܐ، ܘܒܗܕܟ ܐܝܬܢ ܓܘ ܟܪܣܢܕܪ. ܬܡܐ ܐܝܬܢ ܪܒܐ ܐܬܘܪ̈ܝܐ، ܟܠܝܗܝ ܝܢܐ ܪܒܐ ܨܦܝܝ ܡܘܝܕܐ، ܐܢܐ ܪܒܐ ܐܙܠܢ ܐܟܣܢ ܒܡܘܣܟܘ ܘܒܐܘܟܪܝܢܐ ܘܒܟܪܣܢܕܪ. ܐܬܢ ܕܐܟܝ ܙܡܪܝܬܐ، ܡܐܝ ܩܬܟ ܙܡܪܝܬܐ ܡܠܚܘܡܐ ܝܠܗ، ܗܘܙܐ ܡܐܝ ܡܠܚܘܡܐ ܝܠܗ، ܡܘܕܝ ܓܘ ܥܕܢܐ ܗܘܝܐ ܝܠܗ، ܐܘ ܟܣܐ ܩܕ ܡܢܝܗܝ ܦܠܚܢܐ ܝܘܬ، ܓܘ ܡܕܝܢܬܐ ܕܝܘܟܘܢ ܝܠܗ ܩܕ ܡܨܐ ܡܢܝܗܝ practice ܥܒܕܬ ܝܢ ܒܐܬܝܐ ܝܘܬ ܓܘ ܡܕܝܢܬܐ ܒܪܫ ܟܪܣܢܕܪ ܝܢ ܒܐܬܝܐ ܝܘܬ ܓܘ ܡܘܣܟܘ، practice ܥܒܕܬ ܩܕ ܡܨܐ ܙܡܪܝܬܐ ܗܕܪܬܘܢ، ܙܡܪܬ، ܡܐܝ ܝܢܐ ܩܬܟ ܗܝܘܪܐ؟ ܩܐ ܗܝܟ ܚܕ ܐܢܫܐ ܠܐ ܝܠܗ ܗܝܘܪܐ. ܟܠ ܫܘܠܐ ܐܢܐ ܓܢܝ ܥܒܕܢ، ܒܣ ܩܐ ܕܝܝ ܐܗܐ ܫܘܠܐ ܕܟܪܡܠ ܩܕ ܝܘܢ ܐܢܐ ܫܢܬܐ ܚܕܟܐ ܒܙܡܪܐ ܓܘ ܕܐܗܐ concert، ܓܘ ܕܐܢܝ ܟܠ ܙܡܪ̈ܐ ܚܝܠܢ̈ܐ ܕܪܘܣܝܐ، ܗܝܘܪܐ ܝܠܗ ܚܕ ܐܢܫܐ ܐܬܘܪܝܐ ܕܝܢ، ܡܝܩܪܐ ܕܝܠܒܝܬ ܝܥܩܘܒܐ، ܗܘܐ ܪܒܐ ܒܣܝܡܐ. ܒܣ ܐܝ concert ܐܘܢ ܪܒܐ ܨܦܝܝ ܗܝܘܪܐ ܝܠܗ، ܐܢܐ ܬܡܐ ܒܙܡܪܢ. ܒܣ ܐܘ ܟܠ ܫܘܠܐ ܐܚܪܢܐ ܐܢܐ ܓܢܝ ܥܒܕܢ. CD ܐܢܐ ܡܟܬܒܢ ܗܘܐ ܠܗܘܢ ܩܕܡܝܬܐ ܓܘ ܐܘܟܪܝܢܐ. ܐܢܐ ܡܐܟܐ ܐܙܠܢ ܗܘܐ ܐܘܟܪܝܢܐ، ܗܕܝܐ ܬܡܐ ܠܐ ܝܠܗ ܪܒܐ ܨܦܝܝ، ܗܕܝܐ ܬܡܐ ܝܠܗ ܕܒܐ، ܐܢܝ ܬܪܝ ܫܢ̈ܐ ܠܐ ܝܘܢ ܒܪܚܫܐ ܬܡܐ، ܠܐ ܝܘܢ ܡܟܬܘܒܐ ܗܝܟ ܚܕ ܡܢܕܝ، ܣܒܒ ܪܒܐ ܡܚܒܢ ܗܘܐ ܠܗ studio، ܪܒܐ ܡܚܒܢ ܗܘܐ ܠܗܘܢ ܐܘ ܐܢܫ̈ܐ ܕܡܢܝ ܗܘܐ ܦܠܚܢܐ، ܟܠ ܙܡܪ̈ܝܬܐ ܕܝܝ ܬܪܝ CD ܐܢܐ ܡܘܦܠܛܐ ܝܘܢ ܬܡܐ. ܐܘܦ ܦܠܚܢܐ ܝܘܢ ܡܢ ܚܕ ܪܒܐ ܨܦܝܝ arranger ܥܒܕܢܐ، ܡܘܙܝܩܢܛ ܝܠܗ ܐܬܘܪܝܐ، ܐܠܟܣܢܕܪ ܒܟܘܙܘܦ، ܬܪܝ CD ܩܕ ܝܘܢ ܡܘܦܠܛܐ، ܙܡܪ̈ܝܬܐ ܟܠ ܟܬܝܒܐ ܝܠܗ music arranger ܥܒܝܕܐ ܝܠܗ ܐܘܢ. ܐܘ ܚܝܐ ܓܘ ܪܣܛܘܦ. ܘܗܕܐ ܝܠܗ ܝܢ ܐܢܐ ܪܒܐ ܐܙܠܢ، ܒܪܚܫܐ ܪܣܛܘܦ، ܒܪܚܫܐ ܟܪܣܢܕܪ، ܡܘܣܟܘ، ܩܕܡܝܬܐ ܪܒܐ ܐܙܠܢ ܒܐܘܟܪܝܢܐ. ܐܚܪܢܐ ܡܬܠܐ ܓܢܐ music ܒܝܕܥܝܐ، ܢܘܬܐ ܩܪܝܬ، note ܒܝܕܥܝܐ، ܡܘ ܟܐ ܡܚܝܬ، ܡܘܕܝ instrument ܟܐ ܡܚܝܬ، ܡܘ ܟܐ؟ ܦܪܬܦܝܢܘ. ܦܝܢܘ ܟܐ ܡܚܝܬ؟ ܝܥܢܝ ܗܘܙܐ ܓܢܟ ܡܠܚܘܡܐ ܝܘܬ؟ ܗܐ، ܐܢܐ ܐܝܬܠܝ ܪܒܐ ܙܡܪ̈ܝܬܐ، ܗܘܙ ܓܢܝ ܡܠܚܘܡܘܢ، ܚܒܪ̈ܢܐ ܩܐ ܕܝܝ ܟܬܝܒܐ ܝܢܐ، ܒܣ ܗܘܙ ܓܢܝ ܡܘܠܚܡܬܐ. ܪܒܐ ܙܡܪ̈ܝܬܐ ܐܝܬܠܝ ܗܕܟܐ. ܓܘ ܝܪܘܢ، ܓܫܘܩܐ ܓܘ YouTube ܙܡܪ̈ܝܬܐ ܒܫܡܥܐ ܝܘܢ ܗܘܐ، ܩܕ ܐܢܝ ܦܪ̈ܝܫܐ ܝܠܝ، ܠܫܢܐ ܐܪܡܢܝܐ ܚܕ ܪܒܐ ܫܦܝܪܬܐ ܙܡܝܪܬܐ ܝܘܬ ܗܘܐ. ܐܝ ܐܝܟܐ ܓܘ ܝܪܘܢ ܙܡܝܪܬܐ ܝܘܬ ܝܢ ܡܢܕܪܫ ܗܪ ܓܘ ܡܕܝܢܬܐ ܕܓܢܟ؟ ܢܐ، ܗܝ ܙܡܝܪܬܐ ܝܘܢ، ܡܢ ܣܘܪܝܬܝ ܙܡܪܢ ܗܘܐ ܠܗ ܓܘ ܐܪܡܢܝܐ، ܓܘ ܝܪܘܢ، ܒܣ ܡܘܟܬܒܐ ܠܝ ܓܘ ܕܘܢܝܬܣܟ، ܓܘ ܐܘܟܪܝܢܐ ܙܡܝܪܬܐ. ܠܫܢܐ ܕܐܪܡܢܝܐ ܪܒܐ ܨܦܝܝ ܝܕܥܢ، ܘܒܟܬܒܬܐ، ܘܒܩܪܝܬܐ، ܘܒܗܕܟ ܙܡܪܢ. ܒܝܕܥܝܐ ܝܘܢ ܩܐ ܕܝܢ ܠܫܢܐ ܪܘܣܢܝܐ ܟܬܒ ܠܟ، ܐܝܢܐ ܨܦܝܝ ܝܠܗ ܒܪܬܢ ܒܝܕܥܝܐ ܠܫܢܐ ܪܘܣܢܝܐ ܚܘܪܝܐ ܠܗ. ܟܠܢܐܝܬ، ܐܬܢ ܡܢ ܕܘܡܐ ܐܢܝ CD ܦܘܠܛܐ ܝܘܬ، ܡܒܕܠ ܡܢ ܪܘܣܝܐ ܦܘܠܛܐ ܝܘܬ ܐܬܝܐ ܝܬܘܢ concert ܡܬܠܐ ܓܘ ܐܬܪܐ، ܡܬܠܐ ܓܘ ܐܡܪܝܟܐ ܝܢ ܓܘ ܟܢܕܐ ܝܢ ܕܘܟܢ̈ܐ ܐܚܪ̈ܢܐ؟ ܝܕܥܝܬܘܢ، style ܕܝܝ ܚܕܟܐ ܝܠܗ ܓܘܪܐ ܐܚܪܬܐ. Style. ܐܢܐ ܓܢܝ ܝܕܥܢ ܘܪܒܐ ܐܢܫ̈ܐ ܩܐ ܕܝܝ ܐܡܪܝ ܠܝ. ܐܢܐ ܙܡܪܬܢ ܓܘ Germany، ܬܪܝ ܫܢ̈ܐ ܩܕܡ ܗܕܐ ܟܝܕܝ ܝܢܐ ܬܡܐ ܐܢܐ ܚܫܬܢ ܓܘ Gütersloh، ܫܘܬܦܘܬܐ ܕܐܬܘܪ̈ܝܐ ܕܝܢ ܣܘܪ̈ܝܐ، ܗܘܝ ܪܒܐ ܒܣܝܡܐ. ܐܗܐ ܫܢܬܐ ܕܥܒܪܗ ܝܘܢ ܗܘܐ ܓܘ ܦܪܝܣ، ܓܘ Sarcelles، ܗܘܝ ܪܒܐ ܒܣܝܡܐ ܫܘܬܦܘܬܐ ܕSarcelles ܬܡܐ ܩܡ ܟܬܝ ܠܝ ܙܡܪܬܢ، ܒܣ ܐܚܪܢܐ ܗܝܟ ܚܕ ܡܢ ܐܬܪܐ ܐܚܪܢܐ ܠܐ ܝܘܢ ܦܠܛܐ، ܣܒܒ ܓܘ ܪܘܣܝܐ. ܐܢܬ ܐܡܪܚ ܒܪܫܐ ܟܙܬ ܓܘ ܝܘܟܪܝܢ، ܩܡܘ ܓܘ ܝܘܟܪܝܢ؟ ܬܡܐ ܐܘܪܚܐ ܩܘܪܒܐ ܝܠܗ ܝܢ ܐܝܬܠܗ ܒܘܫ ܙܘܕܐ ܬܡܐ ܕܘܟܢ̈ܐ ܩܕ ܡܨܬ CD ܥܒܕܬܘܢ ܝܢ musician ܬܡܐ ܝܬܘܢ ܩܕ ܡܢܝܗܝ ܦܘܠܚܢܐ؟ ܐܝܡܢ ܐܢܐ ܒܩܪܝܐ ܝܘܢ ܗܘܐ ܟܘܢܣܪܘܬܘܪܝܐ، ܐܢܐ ܒܚܝܐ ܝܘܢ ܗܘܐ ܓܘ ܐܘܟܪܝܢܐ، ܠܝܬ ܠܗ ܚܕ ܐܫܬܐ ܫܢ̈ܐ ܐܢܐ ܬܡܐ ܚܝܬܢ. ܐܘܦ ܬܡܐ ܪܒܐ ܨܦܝܝ ܡܘܙܝܩܢܛ ܐܢܐ ܝܕܥܢ ܗܘܐ. ܗܘ ܡܘܙܝܩܢܛ ܐܝܬ ܗܘܐ ܠܗ ܣܬܘܕܝܐ ܓܢܗ ܪܒܐ ܨܦܝܝ. ܐܢܐ ܡܕܘܙܘܬܐ ܡܨܢ ܗܘܐ ܡܟܬܒܢ ܗܘܐ ܠܗܘܢ ܐܘܦ ܓܘ ܡܘܣܟܘ ܙܡܪ̈ܝܬܝ ܩܘܪܒܝ ܗܘܐ. ܡܘܣܟܘ ܝܠܗ ܕܦܢܐ ܕܝܝ 3 ܣܥܬ̈ܐ ܝܠܗ ܐܘܪܚܐ، ܒܣ ܐܘܟܪܝܢܐ ܐܢܐ ܐܙܢܐ ܩܘܪܒܐ 12 ܣܥܬ̈ܐ. ܒܣ ܣܬܘܕܝܐ ܪܒܐ ܨܦܝܝ ܣܬܘܕܝܐ ܝܠܗ، ܪܒܐ ܡܘܚܒܐ ܠܝ، ܐܘܦ ܝܕܥܝܬܘܢ ܐܚܢܢ ܐܬܘܪ̈ܝܐ، ܙܡܪ̈ܝܬܐ ܕܝܢ ܠܐ ܝܢܐ ܡܚܕܝ ܕܪܘܣܝܐ، ܡܚܕܝ ܕܐܘܪܘܣܢܝܐ، ܡܚܕܝ ܚܕܟܡܐ ܝܢܐ ܓܘܪܐ ܐܚܪܬܐ. ܗܘ ܐܢܫܐ ܪܒܐ ܨܦܝܝ ܩܐ ܕܝܝ ܦܪܡܘܝܐ ܗܘܐ. ܐܘܦ ܟܠ ܐܗܐ ܫܦܝܪܐ ܫܘܠܐ ܕܚܒܝܕܘܟ ܡܘܝܕܠܐ ܗܘܐ ܒܣܝܡܐ، ܘܝܟܬܘܪ ܡܢܘ ܘܝܕܘܟ. ܒܘܬ ܗܕܐ ܐܢܐ ܟܠ ܫܢܬܐ ܪܒܐ ܒܚܕܝܐ ܝܘܢ ܗܘܐ ܐܝܡܢ ܫܢܬܐ ܟܡܐ ܓܗ̈ܐ ܒܪܚܫܢ ܗܘܐ ܙܡܪ̈ܝܬܐ ܡܟܬܒܢ ܗܘܐ ܬܡܐ. ܚܘ ܩܐ ܕܝܗ ܚܝܘܪܢܐ ܡܣܒܒ ܐܢܬ music ܒܝܕܥܝܐ ܝܘܬ، note ܒܝܕܥܝܐ ܝܘܬ، ܡܢ ܦܘܠܚܢܐ ܝܘܬ، ܠܫܢܐ ܕܝܗ international ܠܫܢܐ ܝܠܗ، ܝܥܢܝ ܟܠܢܐܝܬ ܐܚܪܢܐ ܗܡܙܘܡܐ ܝܘܬ ܚܕ ܠܫܢܐ ܕܓܢܟܝ، music ܙܐ ܚܕ ܠܫܢܐ ܝܠܗ. ܐܢ note ܒܟܬܒܐ ܝܘܬ، ܟܠ ܚܕ ܐܢܫܐ ܡܬܬܐ ܩܡ ܕܝܗ، ܐܢ ܚܕ ܐܢܫܐ note ܒܝܕܥܝܐ ܝܠܗ، ܐܢ note ܩܪܝ ܠܗܘܢ، ܪܒܐ ܪܙܐ ܟܡ ܡܚܝ ܠܗܘܢ. ܐܝܢܐ ܚܕܟܡܐ ܥܕܢܐ ܐܝܬܠܢ ܙܡܪ̈ܐ ܩܕ note ܠܐ ܝܢܐ ܒܝܕܥܝܐ، ܚܕ ܣܗܡܐ ܐܢܐ ܚܕܟܡܐ ܟܬܢ، ܝܥܢܝ ܟܠܢܐܝܬ ܢܬܝ ܨܦܝܝ ܝܠܗ. ܐܝܢܐ ܡܢܕܪܫ ܐܢܐ ܡܢ ܐܬܘܪ̈ܝܐ ܦܠܝܚܐ ܝܘܢ، ܡܢ ܐܬܘܪ̈ܝܐ ܡܚܝܢܐ، ܝܥܢܝ ܓܘ ܐܝܪܢ ܝܢ ܠܐܟܐ ܒܘܫ ܙܘܕܐ. ܐܝܢܐ ܩܐ ܕܝܗ ܒܚܕܝܐ ܝܘܢ ܩܕ music ܒܝܕܥܝܐ ܝܘܬ، piano ܡܚܝܐ ܝܘܬ، ܩܐ ܕܝܗ ܒܘܫ ܗܣܢܝܐ ܝܠܗ ܡܢ ܟܠ ܚܕ ܐܢܫܐ ܡܨܬ ܦܠܚܬ. ܐܝܢܐ ܐܘ ܒܘܫ ܐܢܢܩܝܬܐ musician ܝܢܐ، ܐܢ musician ܝܢܐ، ܩܕ ܝܢܐ ܦܢܓܐ ܬܦܬ ܥܒܕܢ، ܡܚܝܐ ܝܢܐ، ܪܒܐ ܬܦܬ ܥܒܕܢ، ܡܢ ܚܕ ܢܘܟܪܝܐ ܩܕ ܡܚܝܐ ܝܠܗ ܗܪ ܚܕ ܐܬܘܪܝܐ ܒܝܕ ܪܚܫܐ ܕܩܕ ܐܝܬ ܠܗ ܪܚܫܐ ܕܐܬܘܪ̈ܝܐ، ܒܘܫ ܙܘܕܐ ܚܝܠܐ ܓܢܐ ܒܝܗܒܐ ܩܐ ܕ music. ܠܐ ܒܚܫܒܐ ܝܘܬ ܚܝܠܐ؟ ܗܕܟܐ ܝܠܗ ܪܒܐ ܕܘܙ ܐܡܪܝܬܘܢ. ܒܢܕܐ ܟܡܐ ܓܢܬܐ ܐܚܢܢ ܗܡܫܐ؟ ܐܢ ܐܗܐ ܫܘܠܐ ܐܚܢܢ ܥܒܕܘܚ ܙܡܪܐ ܝܘܚ ܝܢ ܡܚܝܢܐ ܕ music ܒܬ ܐܚܢܢ ܓܪܓ ܢܘܛܐ ܝܕܥܚ ܠܗܘܢ، ܝܠܦܚ ܠܗܘܢ، ܒܩܪܚ ܠܗܘܢ، ܐܗܐ ܝܠܗ ܪܒܐ ܕܘܙ، ܗܕܟܐ ܓܪܓ ܗܘܝܐ. ܒܣ ܐܢܐ ܦܪܡܘܝܐ ܝܘܢ ܪܒܐ ܙܡܪ̈ܐ ܩܕ ܠܐ ܝܢܐ ܒܝܕܥܝܐ ܢܘܛܐ، ܒܣ ܠܫܢܐ ܡܢܗܠܝܬܐ ܝܗܒܬ ܠܗ ܩܬܝܗܝ ܘܐܢܝ ܒܙܡܪܐ ܝܢܐ، ܐܚܪܢܐ ܕܗܘܝ ܒܣܝܡ̈ܐ. ܒܣ ܐܢ ܩܪܝ ܝܕܥܝ ܢܘܛܐ، ܐܗܐ ܝܠܗ ܒܘܫ ܨܦܝܝ. ܓܘ ܪܘܣܝܐ ܩܕ ܐܢܬ ܒܝܕܥܝܐ ܝܘܬ ܙܡܪ̈ܐ ܩܕ ܐܢܬ ܒܝܕܥܝܐ ܝܘܬ، ܟܡܐ ܓܢܬ̈ܐ، ܟܡܐ ܢܩܒ̈ܐ ܐܚܪ̈ܢܐ ܐܝܬܠܢ ܩܕ ܓܘ ܪܘܣܝܐ ܒܙܡܪܐ ܝܢܐ، ܐܝܬܠܗܘܢ CD، ܐܝܬܠܗܘܢ ܥܒܕܝܬ̈ܐ، ܐܝܟܐ ܒܘܫ ܙܘܕܐ ܒܚܝܐ ܝܢܐ؟ ܓܘ ܟܪܣܢܕܪ ܝܢܐ ܝܢ ܕܘܟܢ̈ܐ؟ ܕܘܙܘܬܐ، ܚܕܟܡܐ ܪܒܐ ܚܪܒܐ ܝܠܗ ܫܘܠܐ ܕܝܢ ܠܐܟܐ ܓܘ ܪܘܣܝܐ ܡܢ music، ܡܢ ܙܡܪ̈ܐ. ܙܡܪ̈ܐ ܐܝܬܠܢ ܪܒܐ. ܕܐܟܝ ܝܢܐ ܩܕܡܝܬܐ ܚܕܟܡܐ ܐܡܪܝ، ܐܝܬܢ ܐܢܫ̈ܐ ܠܐ ܫܒܩܝ ܝܠ̈ܐ ܙܡܪܝ، ܠܐ ܫܒܩܝ ܒܝܕ ܐܗܐ ܫܘܠܐ ܠܩܕܡܐ ܐܙܠܝ، ܐܡܪܝ ܐܗܐ ܫܘܠܐ ܠܐ ܝܠܗ، ܦܘܠܚܢܐ ܠܐ ܝܠܗ، ܐܗܐ ܦܝܫܐ ܠܐ ܝܠܗ. ܙܡܪܝ ܒܣ ܗܪ ܗܕܟܐ ܠܚܠܘܠܢܐ ܡܚܝ ܙܡܪܝ، ܐܝܬܠܢ ܪܒܐ ܨܦܝܝ ܙܡܪܬܐ، ܢܘܪܐ ܛܡܪܙܘܐ، ܚܝܢܬܐ ܕܡܬܐ ܕܐܘܪܡܝܐ ܕܟܪܣܢܕܪ ܝܠܗ. ܪܒܐ ܫܦܝܪܐ ܩܠܐ ܐܝܬܠܗ، ܟܠ ܚܝܘܗ ܙܡܪܐ ܝܠܗ، ܪܒܐ ܨܦܝܝ ܙܡܪܬܐ ܕܝܢ. ܐܢܐ ܒܣ ܫܡܥ ܠܝ ܓܘ ܡܬܐ ܕܐܘܪܡܝ ܪܒܐ ܒܣܝܡܬܐ ܒܘܫܠܐ ܟܐ ܒܫܠܝܢܝ. ܕܘܙ ܐܡܪܬ. ܒܘܫܠܐ ܕܟ ܒܫܠܝ، ܗܪܝܣܐ ܕܟ ܒܫܠܝ. ܚܕܟܡܐ ܫܡܢ̈ܐ ܡܦܪܘܚܐ ܝܗܘܐ ܩܐ ܓܠܠ̈ܐ، ܐܢܐ ܓܫܘܩܢ ܒܚܘܪܙܐ ܓܘܢܐ، ܩܕ ܝܗܘܐ ܗܡܙܘܡܐ ܡܢ ܕܢܩܒܐ ܕܝܠܗ ܩܬܝ ܬܡܐ ܩܫܪܐ ܒܘܫܠܐ ܒܘܫܠܬܐ ܝܗܘܐ. ܚܕܟܡܐ ܓܠܠ̈ܐ ܡܦܪܘܚܐ ܝܢܐ ܩܐ ܕܝܢ، ܩܐ ܚܬܝ ܦܪܝܫܐ ܩܕ ܐܝ ܓܘ ܒܝܬܐ ܟܐ ܒܫܠܢܝ. ܪܒܐ interest ܝܗܘܐ ܩܕ ܚܙܝܢܝ ܐܢ ܛܥܡܐ ܟܡܐ ܬܦܬ ܥܒܕܐ ܝܠܗ. ܐܝܢܐ ܟܠܢܐܝܬ ܐܢܐ ܪܒܐ ܒܚܕܝܐ ܝܘܢ ܡܢܘܟ ܗܡܙܡ ܠܝ. ܐܝܬܠܗ ܚܕ ܡܢܕܝ ܩܐ ܦܘܪܩܐ، ܩܐ ܚܬܡܬܐ ܕܐܗܐ ܚܘܪܙܐ ܩܕ ܐܚܢܢ ܣܗܡܐ ܕܝܢ ܦܪܩܐ ܝܠܗ. ܐܝܬܠܗ ܚܕ ܡܢܕܝ ܒܥܝܬ ܡܢ ܠܒܟܝ، ܓܘ ܠܒܟܝ ܒܥܝܬ ܬܢܝܬܐ ܕܪܫܬ ܗܘܐ ܡܢ ܐܘܡܬܟܝ، ܒܢܝ̈ ܐܘܡܬܟܝ، ܡܘ ܒܬ ܗܘܝܢܝ ܩܕ ܒܥܝܬ ܩܬܝ ܚܒܪܐ ܡܡܛܝܬܐ؟ ܩܕܡܝܬܐ ܒܥܝܢ ܐܡܪܢ ܩܐ ܕܝܘܟܘܢ ܡܝܩܪܐ ܓܘܪܓ، ܗܘܝܬܘܢ ܐܚܬܘܟܘܢ ܪܒܐ ܒܣܝܡܐ ܩܕ ܝܗܒܠܘܟܘܢ ܩܐ ܕܝܝ ܚܕ ܣܗܡܐ ܐܢܐ ܗܡܙܡ ܠܝ ܡܢܘܟܘܢ، ܘܪܒܐ ܓܢܝܐ ܩܐ ܕܝܝ ܫܡܥ ܠܗܘܢ، ܘܒܥܝܢ ܡܢܬܝܬܐ ܛܠܒܢ ܩܐ ܕܝܘܟܘܢ ܩܐ ܕܐܗܐ ܫܘܠܐ ܕܝܘܟܘܢ، ܦܪܣ TV ܚܘܫ ܚܝܐ، ܘܪܒܐ ܨܦܝܝ ܐܢܫ̈ܐ ܡܚܙܝܬܘܢ ܩܐ ܡܠܬܐ ܕܝܢ، ܩܐ ܒܢܝ̈ ܐܘܡܬܢ. ܒܣ ܩܐ ܐܬܘܪ̈ܝܐ ܕܝܢ، ܩܐ ܒܢܝ̈ ܐܘܡܬܝ، ܩܐ ܟܠ ܐܬܘܪ̈ܝܐ ܩܕ ܝܢܐ ܓܘ ܟܠ ܕܘܢܝܐ ܘܩܕܡܝܬܐ ܝܢܐ ܓܘ ܐܬܪܐ ܕܝܢ، ܒܥܝܢ ܛܠܒܢ ܒܕܐܗܐ ܥܕܢܐ ܩܕ ܝܠܗ ܪܒܐ ܣܡܢܬܐ، ܪܒܐ ܠܐ ܨܦܝܝ ܫܘܠܢ̈ܐ ܗܘܝܐ ܝܢܐ، ܒܥܝܢ ܛܠܒܢ ܩܐ ܟܠ ܐܚܪ̈ܢܐ، ܒܥܝܢ ܛܠܒܢ ܩܐ ܟܠ ܒܣܡܘܬܐ. ܒܥܝܢ ܐܢܝ ܐܢܫ̈ܐ ܕܩܕ ܝܢܐ ܕܒܝܩܐ، ܘܓܘ ܝܘܡܐ ܪܒܐ ܥܓܘܙܐ ܝܢܐ، ܓܢܓܘܪܐ ܝܢܐ، ܐܦ ܐܚܢܢ ܠܐܟܐ ܪܗܬ ܒܚܝܐ ܝܘܚ ܐܢܝ ܬܡܐ ܓܘ ܐܝܕܐ. ܠܐ ܨܦܝܝ ܐܢܫ̈ܐ ܥܓܘܙܐ ܝܢܐ، ܒܥܝܢ ܛܠܒܢ ܩܬܝܗܝ، ܒܓܠܓܘܬܐ ܦܪܩܝ ܕܝܪܝ ܠܢܦܪ̈ܐ ܠܒܝܬܘܬܝܗܝ. ܒܥܝܢ ܟܠ ܒܢܝ̈ ܐܘܡܬܝ ܐܬܘܪܝܐ ܝܕܥܝ ܩܕ ܐܚܢܢ ܝܘܚ ܒܘܪܒܙܐ ܓܘ ܟܠ ܕܘܢܝܐ، ܒܣ ܐܚܢܢ ܓܪܓ ܚܡܚ ܠܫܢܢ، ܚܡܚ ܐܝܬܘܬܢ، ܚܡܚ music ܕܝܢ، ܚܡܚ ܟܘ ܡܢܕܝ ܕܐܝܬܠܢ، ܟܘ ܡܢܕܝ ܩܐ ܕܝܢ ܫܒܝܩܐ ܝܢܐ ܒܒܘ̈ܬܐ ܕܝܢ ܚܡܚ، ܝܗܒܚ ܩܐ ܝܣܘܪ̈ܐ ܕܝܢ، ܝܢ ܐܚܢܢ ܟܠ ܚܝܢ ܚܝܚ ܘܒܚܝܚ. ܐܠܗܐ ܝܗܒܠ ܒܣܡܬܐ ܩܐ ܟܠܘܟܘܢ، ܡܢܬܝܬܐ ܩܐ ܟܠܘܟܘܢ ܒܛܠܒܐ. ܒܝܕܥܝܐ ܕܚܕ ܙܡܪܐ ܘܠܝܬܗ ܝܠܗ ܡܠܦܬܐ ܕܠܫܢܐ، ܠܐ directly، ܠܐ ܬܪܘܨܐܝܬ. ܩܡܘ؟ ܣܒܒ ܙܡܪܬܐ ܒܙܡܪܐ ܒܠܫܢܐ ܕܐܬܘܪܝܐ، ܝܠ̈ܐ ܙܥܘܪ̈ܐ ܕܝܢܐ ܓܘ ܕܗܘ ܒܝܬܐ، ܐܗܐ ܙܡܪܬܐ ܒܫܡܥܐ ܝܢܐ، ܠܫܢܐ ܐܬܘܪܝܐ ܩܬܝܗܝ ܗܣܢܝܐ ܝܠܗ. ܐܢܐ ܒܛܥܢܐ ܡܢܬܐ ܡܢ ܕܝܟܝ ܩܕ ܫܘܬܝ ܩܘܒܠܐ ܠܟܝ، ܐܬܐ ܠܟܝ ܓܘ ܚܘܪܙܐ، ܗܘܝܬ ܒܣܝܡܬܐ ܪܒܐ. ܐܝܬܠܝ ܗܝܒܝ ܩܕ ܡܨܚ ܚܕ ܝܘܡܐ ܚܙܚ ܠܗ ܠܐܟܐ ܓܘ ܐܡܪܝܟܐ، ܚܙܚ ܫܘܬܐܣ̈ܐ ܕܝܢ ܠܐܟܐ، ܐܕܝܐ ܩܬܟܝ ܒܚܙܝܐ ܝܢܐ، ܙܡܪ̈ܝܬܐ ܒܫܡܥܐ ܝܢܐ، ܒܚܝܠܐ ܕܐܠܗܐ ܡܨܚ ܐܬܝܚ ܠܐܟܐ ܡܢ ܩܘܪܒܐ ܚܙܚ ܠܗ. ܐܢܐ ܚܕܐ ܙܡܪܬܐ ܐܚܪܬܐ ܡܢܟܝ ܐܝܬܠܝ ܒܬ ܡܬܢܗ ܓܘ ܦܪܩܬܐ ܕܚܘܪܙܐ، ܩܕ ܚܘܪܙܐ ܒܝܘ ܚܬܡܢܗ، ܫܘܪܝ ܠܢ ܒܙܡܪܬܐ ܕܝܟܝ، ܒܬ ܚܬܡܚ ܠܗ ܒܙܡܪܬܐ ܕܝܟܝ. ܒܛܥܢܐ ܡܢܬܐ، ܒܫܒܩܢܟܝ ܒܫܝܢܐ، ܐܝܬܠܝ ܗܝܒܝ ܩܕ ܗܘܝܬ ܡܢܬܝܢܬܐ ܓܘ ܚܝܘܬܟܝ، ܘܥܠ ܕܗܘ ܡܣܦܪܢ ܚܕ ܝܘܡܐ ܚܙܢܟܝ ܠܐܟܐ ܓܘ ܐܡܪܝܟܐ. ܦܘܫ ܒܫܝܢܐ. ܐܬܪܐ ܡܘܚܒ̈ܐ، ܒܬ ܐܙܠܚ ܥܠ ܟܡܐ ܕܐܢܝ commercial ܒܚܙܚ، ܒܬ ܐܬܚ ܡܢܕܪܫ ܒܬ ܗܘܢ ܥܡܘܟܘܢ ܩܐ ܕܗܘ ܣܗܡܐ ܐܚܪܢܐ ܕܚܘܪܙܐ. ܐܝܬܠܝ ܗܝܒܝ ܩܕ ܗܠ ܐܕܝܐ ܗܡܙܡܬܐ ܡܩܘܒܠܐ ܠܘܟܘܢ. ܒܕܝ ܠܢ ܚܕܐ ܙܡܪܬܐ ܐܚܪܬܐ، ܟܡܐ ܟܬܘܢ ܝܠܗ ܩܐ ܐܘܡܬܐ ܐܬܘܪܝܬܐ ܕܐܟܝ ܐܗܐ ܡܝܩܪܬܐ ܬܘܢܝ ܠܗ، ܦܪܝܫܐܝܬ ܩܐ ܢܩܒ̈ܐ ܐܬܘܪ̈ܝܐ. ܗܪ ܟܡܐ ܫܢ̈ܐ ܩܡ ܐܕܝܐ ܠܝܬ ܗܘܐ ܠܗܘܢ ܐܝ جرأة ܕܐܬܝ ܗܘܘ ܙܡܪܝ ܗܘܘ، ܦܪܝܫܐܝܬ ܓܘ ܡܘܕ ܟܪܝܬܐ، ܓܘ ܡܘܕ ܒܝܬܐ ܓܪܘܣܐ ܝܢܐ. ܐܝܢܐ ܐܕܝܐ ܓܘ ܕܐܗܐ ܕܘܪܐ ܕܐܕܝܘܡ، ܒܚܙܝܐ ܝܘܢ ܪܒܐ ܒܘܫ ܨܦܝܝ ܗܘܝܬܐ ܝܠܗ، ܢܩܒ̈ܐ ܐܬܘܪ̈ܝܐ ܕܝܢ ܒܘܫ ܙܘܕܐ ܙܝܕܐ ܝܢܐ، ܒܙܡܪܐ ܨܦܝܝ، ܩܠܐ ܨܦܝܝ. ܐܝܬ ܠܝ ܗܝܒܝ ܚܕ ܥܕܢܐ ܐܚܪܢܐ ܡܢܕܪܫ ܒܬ ܐܬܚ ܥܡܘܟܘܢ ܚܕܐ ܙܡܪܬܐ ܐܚܪܬܐ، ܫܒܬܐ ܕܒܐܬܝܐ ܝܠܗ. ܡܝܩܪܐ ܪܒܐ ܒܫܝܢܐ ܐܬܝܬ. ܒܣܝܡܐ ܩܕ ܫܬܘܟܘܢ. ܟܝܦܘܟ ܨܦܝܝ، ܒܘܫ ܨܦܝܝ ܗܘܝܬܐ ܝܠܗ؟ ܪܒܐ ܒܘܫ ܨܦܝܝ ܝܠܗ، ܗܘܝܬܘܢ ܒܣܝܡܐ ܪܒܐ. ܝܘܡܢ̈ܐ ܕܬܠܬܒܫܒܐ ܚܕ ܝܘܡܐ ܪܒܐ ܡܠܝܐ ܝܠܗ. ܗܝ ܐܚܪܢܐ. ܐܢܫ̈ܐ ܡܢ ܩܝܕܬܐ ܒܩܝܡܐ ܝܠܗ، ܗܕܘܪ ܝܢܐ ܩܕ ܐܬܝ ܝܢܐ ܓܘ ܚܘܪܙܐ ܡܢ ܡܩܪܒ ܠܗ. ܦܪܝܫܐܝܬ ܐܢܬ ܒܣܝܡܐ ܩܕ ܪܒܐ ܝܘܬ ܗܝܪܢܐ ܒܡܫܟܚܬܐ ܕܐܘܪ̈ܚܬܐ ܦܪ̈ܝܫܐ، ܟܡܐ ܝܬܝܬ business ܩܐ ܕܐܗܐ ܚܘܪܙܐ ܒܗܝܪܬܐ ܡܢ ܟܠ ܓܒܐ. ܗܠܒܬ ܐܝܬ ܠܝ ܗܝܒܝ ܩܐ ܚܕ ܝܘܬܪܢܐ ܗܘܐ ܡܛܝܐ ܩܐ ܒܢܝ̈ ܐܘܡܬܢ ܐܬܘܪܝܐ. ܐܢܐ ܗܡܘܢܐ ܝܘܢ ܩܕ ܐܚܬܘܟܘܢ ܙܐ ܪܒܐ ܦܘܠܚܢܐ ܝܬܘܢ ܩܫܝܐ، ܐܗܐ ܚܘܪܙܐ ܕܐܝܬܠܘܟܘܢ ܡܘܬܒܬܘܢ ܗܘܐ ܡܢܬܝܢܐ، ܐܝܬܐ ܐܢܐ ܒܟܠ ܦܨܠܐ ܕܐܡܨܢ، ܓܘ ܚܝܠܝ ܐܝܬܢ، ܐܢ ܝܕܥܢ ܚܕ ܝܘܬܪܢܐ ܡܛܝܐ ܝܠܗ ܩܐ ܒܢܝ̈ ܐܘܡܬܢ ܫܪܝܪܘܬܐ، ܐܢܐ ܪܒܐ ܒܚܕܘܬܐ ܟܐ ܡܨܢ ܗܘܢ ܗܝܪܢܘܟܘܢ. ܒܣܝܡܐ ܪܒܐ. ܟܠܢܐܝܬ ܓܘ ܕܐܗܐ ܫܒܬܐ ܕܥܒܪ ܚܙܐ ܠܘܟܘܢ ܟܡܐ ܝܘܡܢ̈ܐ ܩܕܡ ܐܕܝܐ ܓܘ ܦܪܢܣܐ ܡܘܩܘܡ ܠܗ. ܐܕܝܐ ܐܕܝܘܡ ܙܐ ܬܪܝ ܐܪ̈ܘܦܠܢ̈ܐ Air France ܕܝܗ ܒܪܚܫܐ ܩܐ ܓܢܘ ܦܪܢܣܐ، ܐܘܪܚܐ ܫܘܚܠܦܐ ܠܗܘܢ، ܡܘܟܠܝܐ ܠܗܘܢ ܠܐܟܐ ܣܒܒ ܩܬܝ ܬܠܝܦܘܢ ܒܐܬܝܐ ܗܘܐ ܩܕ ܓܘ ܐܪ̈ܘܦܠܢܐ ܒܘܡܒܐ ܐܝܬܢ. ܐܢܬ ܒܕܐܗܐ ܐܚܘܠ ܕܐܕܝܘܡ ܩܕ ܐܚܢܢ ܒܚܙܝܐ ܝܘܚ، ܟܡܐ ܐܚܬܘܟܘܢ ܓܫܘܩ ܝܢܐ ܐܬܘܪ̈ܝܐ ܕܝܢ ܩܕ ܡܐܟ ܟܪܣܛܝܢ̈ܐ، ܠܐ ܐܚܟܝ ܐܬܘܪ̈ܝܐ، ܟܪܣܛܝܢ̈ܐ ܓܘ ܡܕܢܚܐ ܡܨܥܝܐ، ܟܡܐ ܐܝܬܠܗܘܢ ܕܘܟܬܐ، ܝܥܢܝ ܐܡܨܝ ܬܡܐ ܪܗܬܘܬܐ ܚܝܢܝ؟ ܚܘܒ، ܡܝܩܪܐ ܓܘܪܓ، ܒܝܕܥܝܐ ܝܬܘܢ، ܪܒܐ ܫܢ̈ܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ ܪܒܐ ܒܟܬܘܢܘܬܐ ܚܝܚ. ܗܠ ܓܢܢ ܒܘܫ ܪܚ، ܚܕ ܦܪܟܐ ܩܪܩܙܚ ܠܗ، ܚܕ ܦܪܟܐ ܓܡܥܚ ܠܗ، ܚܕ ܩܝܘܢܕܝܢܘܣ ܬܘܡܡܬܐ ܝܠܗ، ܡܢܕܪܫ ܗܘܝܚ ܒܫܚܠܘܦܐ، ܡܢܕܪܫ ܗܘܝܚ ܒܪܚܫܐ، ܠܝܒܐ، ܠܘܝܒܐ، ܒܟܘܟܐ، ܟܠ ܡܢܕܝ ܕܦܠܝܚܐ ܝܘܚ، ܟܠ ܡܢܕܝ ܕܩܢܝܐ ܝܘܚ، ܟܠܗ ܒܫܒܩܐ ܝܘܚ، ܒܪܚܫܐ ܝܘܚ. ܗܪ ܐܕܝܐ ܙܐ ܗܪ ܗܕܟܐ ܝܠܗ. ܟܠ ܐܬܘܪ̈ܝܐ ܕܝܢ، ܡܢ ܒܝܬܝܗܝ، ܡܢ ܟܠܦܬܝܗܝ، ܡܢ ܐܪܥܬܝܗܝ، ܡܢ ܚܝܘܬܝܗܝ، ܡܢ ܦܘܠܚܢܐ، ܦܠܝܛܐ ܝܢܐ، ܗܘܐ ܝܢܐ ܚܪܝܫܐ، ܐܕܝܐ ܓܘ ܬܘܪܟܝܐ ܝܢܐ، ܓܘ ܓܪܒܝܐ ܝܢܐ، ܓܘ ܟܕܪܐ ܒܚܝܐ ܝܢܐ، ܓܘ ܕܐܗܐ ܗܘܐ ܙܐ ܩܝܫܐ ܝܠܗ. ܐܕܝܐ ܕܡܨܬ ܐܚܘܠܬܐ ܕܐܘܡܬܢ ܪܒܐ، ܪܒܐ، ܪܒܐ ܟܬܘܢ ܝܠܗ. ܕܐܟܝ ܒܚܙܝܬ ܕܥܬܝܕܐ؟ ܐܗܐ ܒܘܩܪܘܟܘܢ ܪܒܐ ܫܦܝܪܐ ܝܠܗ. ܐܢܐ ܐܝܬܠܝ ܗܝܒܝ ܩܕ ܐܚܢܢ ܐܬܘܪ̈ܝܐ ܒܫܢ̈ܐ، ܒܫܢ̈ܐ، ܓܘ ܪܒܐ ܟܬܘܢܝܬ̈ܐ ܒܕܪܐ ܡܘܥܒܪܐ ܝܘܚ، ܐܝܢܐ ܒܘܫ ܪܚ ܟܠܚ ܥܠ ܐܩܠܢ، ܘܒܘܫ ܪܚ ܗܘܚ ܡܢܬܝܢ̈ܐ، ܐܕܝܐ ܙܐ ܩܕ ܓܘ ܐܡܪܝܟܐ ܝܘܚ، ܓܘ ܝܘܪܘܦ ܝܘܚ، ܓܘ ܕܘܟܢ̈ܐ ܐܚܪ̈ܢܐ، ܣܗܡܐ ܙܘܕܐ ܕܐܬܘܪ̈ܝܐ ܓܘ ܟܠ ܫܒܝܠܐ ܕܝܢܐ ܡܘܢܬܝܐ ܝܢܐ. ܐܚܟܝ ܐܢܝ ܩܘܢܕܝܢܘܣ̈ܐ ܕܩܕ ܩܘܘܡܐ ܝܢܐ، ܥܠܬܐ ܕܪܒܐ ܦܫܡܬܐ ܝܠܗ، ܐܝܢܐ ܗܝܒܝܢ ܠܐ ܓܗܐ ܩܛܥܚ ܠܗ. ܐܝܬܢ ܐܘܪ̈ܚܬܐ ܩܕ ܓܗܐ ܦܠܚܚ ܠܗ، ܐܢܝ ܬܓܒܪ̈ܢܐ ܕܫܘܬܦܝ̈ܬܢ، ܓܒܢ، ܪܫܢܘܬܐ، ܥܕܬܢ، ܐܢܝ ܟܠܗ ܓܪܓ ܚܕ ܦܨܠܐ ܥܠ ܚܕ ܐܘܪܚܐ ܐܬܝ ܩܕ ܡܨܝ ܒܘܫ ܗܝܪܢܐ ܗܘܝ. ܐܝܬܪ ܒܘܬ ܕܐܗܐ ܒܥܝܢ ܬܢܢ ܒܢܝ̈ ܐܘܡܬܝ، ܓܪܓ ܗܘܝ ܠܢ ܗܝܒܝ، ܘܥܠ ܕܐܗܐ ܗܝܒܝ ܩܕ ܐܝܬܠܢ ܓܪܓ ܦܠܚܚ، ܓܪܓ ܟܠܫܚ، ܒܬ ܡܛܚ ܠܢܝܫܢ. ܐܕܝܘܡ ܡܢ ܬܡܠ ܓܘ ܐܡܪܝܟܐ ܟܡܐ governors، ܕܓܒܪ̈ܢܐ ܕstate، ܡܘܕܥ ܠܗܘܢ ܩܕ refugee، ܩܕ ܥܪܘܩܐ ܕܝܢܐ ܒܦܠܛܐ ܡܢ ܬܡܐ ܐܬܝ ܩܐ ܐܡܪܝܟܐ ܓܘ ܝܘܪܘܦ، 24 state ܕܐܡܪܝܟܐ ܩܕܡܝܬܐ ܒܕܒܩܐ ܐܡܪܐ ܠܗ ܒܕܐܗܐ ܗܣܢܘܬܐ ܠܐ ܫܒܩܚ ܐܢܐ ܐܬܝ ܠܐܟܐ. ܐܦܢ ܚܩ ܙܐ ܐܝܬ ܠܗܘܢ. ܐܢܐ ܓܗܐ ܫܘܟܬ ܐܢܐ ܝܘܡܢ̈ܐ ܐܢܫ̈ܐ ܕܝܗܘܘ ܡܢ ܡܕܢܚܐ ܡܨܪܝܐ ܒܐܬܝܐ ܩܐ ܝܘܪܘܦ، 100 ܓܢܬ̈ܐ، 89 ܓܢܬ̈ܐ ܐܘܪܙܐ ܓܘܢܩܐ ܝܗܘܐ، ܚܕ ܬܪܝ ܒܟܬܬ̈ܐ ܟܡܐ ܝܠܗ ܙܥܘܪ̈ܐ ܝܗܘܐ. So ܚܕ ܡܢ ܕܐܢܝ ܕܝܗܘܐ ܓܘ ܦܪܢܣܐ ܬܙܐ ܐܬܝܐ ܡܢ ܣܘܪܝܐ، ܒܐܘܪܚܐ ܕGreek. Greece ܐܬܝܐ ܝܗܘܐ ܓܘ ܬܡܐ ܩܕ ܓܢܗ ܙܐ ܡܘܦܩܝܐ ܠܗ، 129 ܓܢܬ̈ܐ ܓܘ ܦܪܢܣܐ ܦܝܫ ܠܗܘܢ ܩܛܝܠܐ. ܐܝܢܐ ܚܕ ܡܢܕܝ ܡܥܓܒܢܬܐ ܝܠܗ ܩܕ ܐܕܝܐ ܟܡܐ ܐܠܦ̈ܐ ܕܝܗ ܠܗ ܦܝܫ ܠܗܘܢ ܩܛܝܠܐ. ܚܕ ܗܘܣܐ ܠܐ ܝܢܐ ܥܒܕܘ، ܕܐܟܝ ܓܘ ܦܪܢܣܐ ܡܢܕܝ ܩܘܡܐ ܝܠܗ، ܩܕ ܐܢܐ ܐܢܫ̈ܐ ܐܢܐ ܫܘܠܐ ܥܒܕܘ ܝܢܐ. ܐܝܟ ܡܘܕܝ ܝܠܗ ܥܕܠܬܐ؟ ܩܡܘܕܝ؟ ܣܒܒ ܐܢܐ ܕܡܐ ܡܢ ܕܐܢܝ ܒܘܫ ܣܡܘܩܐ ܝܠܗ؟ ܡܝܩܪܐ ܓܘܪܓ، ܐܢܐ ܓܘ ܫܢܬܐ ܕ2009، ܡܢ ܓܒܐ ܕUniversity of Columbia، ܐܢܐ ܗܝ ܥܕܢܬܐ ܡܫܬܐܠܢܐ ܕܣܝܦܐ ܝܘܢ ܓܘ ܐܡܪܝܟܐ. ܩܐ ܕܝܝ ܚܕ workshop ܡܘܬܒ ܠܗܘܢ ܓܘ Germany، ܓܘ ܐܠܡܢ. ܐܝܬ ܓܘ ܕܐܗܐ Germany ܬܡܐ ܪܒܐ ܐܬܪ̈ܘܬܐ ܗܕܡ̈ܐ ܦܪ̈ܝܫܐ ܦܪ̈ܝܫܐ ܓܡܝܥܐ ܝܗܘܘ. Accountability ܒܘܬ genocide، ܒܘܬ ܦܘܠܚܢܐ، ܒܘܬ ܩܪܒܢܬܐ ܕܥܠܘܝ ܕܠܐ ܗܘܐ. ܐܢܐ ܚܙܐ ܠܝ ܩܕ ܐܪ̈ܡܢܝܐ ܡܢ ܬܘܪܟܝܐ ܝܢܐ ܝܗܘܐ ܒܫܩܠܐ، ܚܕ ܡܝܩܪܬܐ ܬܘܪܟܝܬܐ ܪܒܝܬ ܓܘ ܐܣܛܢܒܘܠ، ܐܝܢ ܛܠܒ ܠܗ ܩܕ ܦܚܠܬܐ ܒܛܠܒܢ، ܩܕ ܐܚܢܢ ܐܘܬܙܙܘܟܘܢ ܝܘܚ. ܐܝܬܪ ܚܕ workshop ܝܠܗ، ܐܢܐ ܙܐ ܚܕ presentation ܓܗ ܝܗܒܢ ܗܘܐ، ܗܠܒܬ ܡܢ ܟܠ ܕܐܢܝ ܓܢܝ 11 ܓܢܝ ܦܪܝܫ ܠܗܘܢ. ܐܢܐ ܚܘܒ ܐܚܢܢ ܠܝܬܢ ܚܕ ܓܒܐ ܩܕ ܐܚܢܢ ܡܢܗ ܕܪܫܚ ܗܘܐ ܝܢ ܣܙܓܪܚ ܗܘܐ. ܐܢܐ ܩܬܝ ܐܡܪܝ ܐܗܐ ܚܕ، ܐܚܢܢ ܐܝܬܠܢ ܚܕ ideology ܩܕ ܩܐ ܕܝܢ ܒܩܛܠܐ ܝܠܗ. ܐܚܢܢ ܡܢ ܚܕ ideology، ܚܕ ܬܚܡܢܬܐ ܐܚܢܢ ܓܪܓ ܕܪܫܚ. ܐܗܐ ܬܚܡܢܬܐ ܠܐ ܝܠܗ ܚܕ ܕܘܟܬܐ، ܐܗܐ ܬܚܡܢܬܐ ܝܠܗ ܪܒܐ ܪܘܝܚܬܐ. ܒܘܬ ܕܐܗܐ ܐܗܘܠܬܐ ܕܝܢ ܐܬܘܪ̈ܝܐ ܓܘ ܡܕܢܚܐ ܡܨܥܝܐ ܪܒܐ ܟܬܘܢ ܝܠܗ. ܐܝܬܪ ܒܢܝ̈ ܐܘܡܬܝ، ܕܡܓܕ ܐܚܢܢ ܐܬܘܪ̈ܝܐ ܒܚܕ ideology ܪܒܐ ܚܪܒܐ، ܩܕ ܝܠܗ ܟܪ̈ܣܛܝܢܐ ܓܪܓ ܦܝܫܝ ܩܛܝܠܐ، ܘܓܘ ܟܪ̈ܣܛܝܢܐ ܚܘܒ ܐܚܢܢ ܣܗܡܐ ܟܡܝܘܬܢ ܪܒܐ ܝܠܗ ܓܘ ܥܝܪܩ ܘܓܘ ܡܕܢܚܐ ܡܨܥܝܐ. ܒܘܬ ܕܐܗܐ ܐܚܢܢ ܦܝܫܚ ܦܘܢܝܐ، ܦܝܫܚ ܩܛܝܠܐ، ܦܝܫܚ ܙܠܝܡܐ. ܐܝܬܪ ܬܡܐ ܩܘܒܠܐ ܠܗܘܢ ܩܕ ܚܘܒ ܐܗܐ ideology، ܗܘ ܬܓܒܪܢܐ ܕܗܘ ܓܡܥܬܐ ܐܡܝܪܗ، ܐܗܐ ideology ܓܪܓ ܦܝܫܐ ܥܠ ܗܘܓܝܬܐ. ܕܡܓܕ ܠܐ ܒܘܫ ܪܢ، ܪܒܐ ܟܬܘܢ ܝܠܗ ܩܕ ܡܨܚ ܐܗܐ ܬܚܡܢܬܐ ܩܐ ܚܕ ܐܘܡܬܐ ܩܕ ܥܦܪܐ ܠܝܬ ܠܗ، ܗܩܘܝܬܐ ܩܢܘܢܝܬܐ ܠܝܬ ܠܗ، ܡܢܗ ܡܨܚ ܗܘܐ ܦܠܚܚ ܗܘܐ. ܒܝܘܡܐ ܬܢܢ ܗܘܐ ܩܕ ܐܚܢܢ ܐܬܘܪ̈ܝܐ ܓܘ ܗܕܟܐ ܐܗܘܠ ܝܘܚ. ܒܘܬ ܕܐܗܐ ܐܚܢܢ ܓܪܓ ܒܘܫ ܩܫܝܐ ܦܠܚܚ، ܟܠܢܐܝܬ ܩܠܢ ܓܪܓ ܡܫܡܥܚ ܠܗ. ܐܝܢܐ ܫܒܬܐ ܕܗܘܐ، ܟܡܐ ܝܘܡܐ ܩܕܡ ܐܕܝܐ، Hillary Clinton ܚܕ ܗܡܙܡܬܐ ܩܡ ܗܘܝ ܠܗ. ܬܘܢܝ ܠܗ ܕܐܟܝ ܩܕ ܐܕܝܘܡ ܝܘܡܐ ܐܚܢܢ ܓܘ ܕܐܗܐ ܐܗܘܠ ܕܝܘܚ، ܦܝܫܬܐ ܝܠܗ ܒܪܝܬܐ ܒܝܕ ܐܢܝ ܐܬܪ̈ܘܬܐ ܕܡܥܪܒܐ. ܐܢܝ refugee ܩܕ ܗܘܐ ܠܗܘܢ ܐܬܪ̈ܘܬܐ ܒܘܡܒܐ ܡܚܝ ܠܗܘܢ ܦܘܪܦܣܐ ܠܗܘܢ. ܕܐܙܚ ܡܘܕܝ ܝܠܗ ܥܠ ܕܐܗܐ video ܕܗܝܠܪܝ ܟܠܝܢܬܘܢ ܫܡܥܚ، ܚܙܚ ܡܘܕܝ ܝܠܗ ܬܢܘܝܬܐ ܦܪܕܐ ܕܪܡ ܬܬܐ ܡܘܕܝ ܝܠܗ ܗܡܙܡ ܒܘܬ ܕܐܗܐ ܩܨܬ. Let's play it. We funded 20 years ago. And we did it because we were locked in this struggle with the Soviet Union. They invaded Afghanistan, and we did not want to see them control Central Asia. And we went to work. And it was President Reagan, in partnership with the Congress, led by Democrats, who said, "You know what? Sounds like a pretty good idea. Let's deal with the ISI and the Pakistani military, and let's go recruit these mujahideen, and that's great. Let's get some to come from Saudi Arabia and other places, importing their Wahhabi brand of Islam so that we can go beat the Soviet Union." And guess what? They retreated. They lost billions of dollars, and it led to the collapse of the Soviet Union. So there's a very strong argument, which is, it wasn't a bad investment to end the Soviet Union, but let's be careful what we sow, because we will harvest. ܐܬܘܪ̈ܝܐ ܡܘܚܒ̈ܐ، ܐܚܬܘܢ ܙܐ ܚܙܐ ܠܘܟܘܢ، ܫܡܥ ܠܘܟܘܢ ܗܝܠܪܝ ܟܠܝܢܬܘܢ ܡܘܕܝ ܝܗܘܐ ܬܢܘܝܐ. ܩܡܘ؟ ܡܢ ܣܒܒ ܐܗܐ ܩܨܬ ܫܘܪܐ ܡܢ ܫܢܬܐ ܕ2003، ܩܕ ܐܗܐ ܡܢܕܝ ܩܘܡ ܠܗ، ܩܕ ܐܢܝ ܕܚܫ ܠܗܘܢ ܓܘ ܐܬܪܐ ܕܐܦܓܢܣܬܢ، ܡܚܝܐ ܠܗܘܢ، 10 ܫܢ̈ܐ ܬܡܐ ܦܠܫܐ ܝܢܐ، ܒܬܪ ܕܐܬܐ ܠܗܘܢ ܥܝܪܩ ܡܚܝܐ ܠܗܘܢ، ܐܕܝܐ ܣܘܪܝܐ، ܚܕ chaos ܕܪܝܐ ܝܢܐ ܓܘ ܕܗܝ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܩܕ refugee ܡܓܒܘܪ ܝܢܐ ܪܒܐ ܒܥܪܩܐ ܝܢܐ ܡܢ ܬܡܐ. ܐܝܢܐ ܩܕ ܡܓܒܢܬܐ ܝܠܗ ܩܡܘ ܓܢܝܗܝ ܡܫܠܡܢ̈ܐ ܙܐ ܒܥܪܩܐ ܝܢܐ، ܩܡܘ؟ ܡܢ ܣܒܒ ܝܢܐ ܬܪܝ ܣܗܡ̈ܐ. ܚܕ ܣܘܢܝ ܝܢܐ، ܚܕ ܫܝܥܝ ܝܢܐ. ܚܕ ܩܕ ܐܚܪܢܐ ܙܐ ܒܩܛܠܐ ܝܠܗ. ܐܢܝ ܒܘܫ ܙܘܕܐ ܩܕ ܝܗܝ ܒܩܛܠܐ ܝܢܐ، ܗܠ ܩܕ ܝܢ ܒܩܛܠܐ ܝܢܐ. ܐܗܐ ܪܒܐ ܡܣܠܐ ܟܬܘܢ ܝܠܗ ܩܕ ܡܨܚ ܕܝܘ ܚܕ ܕܘܟܬܐ ܡܛܚ ܩܐ ܒܘܬ ܕܐܢܝ refugee ܪܒܐ ܒܝܢܐ. ܐܚܬܘܢ ܒܚܫܒܐ ܝܬܘܢ، ܐܗܐ ܚܒܪܐ ܕܡܝܩܪܬܐ ܟܠܝܢܬܘܢ، ܟܡܐ ܒܥܕܢܐ ܒܬ ܕܒܩܝ ܠܗ ܩܕ ܐܚܢܢ ܓܢܝܗܝ ܐܗܐ ܫܘܠܐ ܥܒܝܕܘܢ، ܐܕܝܘܡ ܝܘܡܐ ܙܐ ܓܢܝܗܝ ܦܝܫܐ ܝܢܐ ܓܘܗ، ܠܐ ܝܢܐ ܒܕ ܡܘܕܝܢܝ. ܩܘܪܣܢܐ ܓܘ ܕܝܗ. ܐܡܢ ܚܕ policy ܝܠܗ ܩܕ ܐܡܪܝܟܐ ܕܘܙܘܬܐ ܪܒܐ ܒܠܐ ܠܐ ܝܠܗ ܡܣܘܡܐ. ܐܢܐ ܒܚܫܒܢ ܐܡܪܝܟܐ ܒܥܝܐ ܝܠܗ ܐܬܪ̈ܘܬܐ ܐܚܪ̈ܢܐ ܙܐ، ܗܡܫܐ ܐܡܪܝܟܐ ܠܐ ܝܠܗ police ܩܐ ܟܠ ܕܘܢܝܐ. ܐܝܬ ܡܚܘܒܐ ܝܠܗ ܩܕ ܐܬܪ̈ܘܬܐ ܐܚܪ̈ܢܐ ܩܕ ܢܝܚܐ ܢܝܚܐ ܒܚܙܝܐ ܝܘܚ، ܗܘܐ ܠܗ ܦܪܢܣܐ، ܗܘܐ ܠܗ ܐܝܛܠܝܐ، ܗܘܐ ܠܗ Jordan، ܐܢܝ ܚܕ ܙܐ ܒܫܪܘܝܐ ܝܢܐ ܓܘ ܕܐܗܐ ܡܣܠܐ ܗܝܪܢܐ ܗܘܝܐ. ܐܗܐ ܚܕ ܗܘܝܢܐ ܐܡܪܐ ܚܕ ܡܬܚܐ ܝܪܝܟܐ ܒܓܪܫܐ، ܩܕ ܥܠ ܚܕ ܫܠܡܐ ܡܛܝ، ܥܠ ܚܕ ܦܠܛܐ ܫܦܝܪܐ ܦܠܛܝ، ܐܝܢܐ ܠܐ ܝܘܚ ܒܝܕܥܝܐ ܡܘ ܒܬ ܗܘܝܐ. ܐܢܐ ܕܘܙܘܬܐ ܪܒܐ ܢܝܓܪܢ ܝܘܢ ܒܘܬ ܐܗܘܠܬܐ ܕܒܢܝ̈ ܐܘܡܬܢ، ܩܕ ܓܘ ܝܚܣܪܘܬܐ ܝܢܐ، ܓܘ ܐܗܘܠܐ ܩܫܝܐ ܝܢܐ. ܓܘ ܕܐܗܐ ܒܣ ܒܝܬܐ ܝܠܗ refugee ܪܒܐ ܗܘܝܢܝ. ܐܢ ܟܠ ܡܢ ܐܬܪܐ ܦܠܛܐ ܝܢܐ، ܒܥܝܐ ܐܙܠܝ ܚܕ ܕܘܟܬܐ ܒܘܫ ܨܦܝܝ. ܐܢܝ ܕܝܢܐ ܓܘ ܐܬܪܐ ܙܐ ܐܝܬ ܠܗܘܢ ܣܢܝܩܘܬܐ. ܡܠܬܐ ܕܝܢ ܙܐ ܠܝܬ ܠܗ ܒܫܪ، ܠܐ ܝܠܗ ܪܒܐ ܗܘܕܪܬܐ ܓܢܗ ܩܕ ܡܨܝ ܩܕ ܝܢ refugee ܥܠ ܥܕܢܐ ܗܝܪܢܝ. ܐܝܬܢ ܦܪ̈ܨܘܦܐ ܦܪ̈ܝܫܐ ܓܢܝܗܝ ܫܠܘܫܐ ܝܢܐ ܩܕ ܡܨܝ ܗܘܝ ܗܝܪܢܐ ܩܕ ܝܢ refugee، ܩܕ ܓܘܠܐ ܓܒܐ، ܩܕ ܡܐܟܘܠܬܐ ܓܒܐ. ܐܢܐ ܚܕ video ܩܬܘܟܘܢ ܒܬ ܡܚܙܢ، ܚܕ ܓܗܐ ܡܚܙܝܘܢ ܗܘܐ، ܐܝܢܐ ܐܗܐ ܡܚܙܘܝܐ ܝܠܗ ܡܢ ܕܐܗܐ ܡܝܩܪܢܐ ܗܘܡܙܡܐ ܗܘܐ، ܡܝܩܪܐ ܙܗܝܪܐ، ܩܡܘ ܬܢܘܝܐ ܗܘܐ ܩܕ ܒܥܝܐ ܗܝܪܬܐ ܒܥܝܐ ܝܠܗ ܩܐ ܐܬܘܪ̈ܝܐ ܬܡܐ ܕܝܢܐ ܒܚܝܐ، ܩܬܘ ܓܘܠܐ ܒܐܬܝܐ ܝܗܘܐ. ܐܢܐ ܒܥܝܢ ܡܚܙܢ ܠܘܟܘܢ ܗܘ ܡܢ ܗܘܡܙܡ ܠܢ ܩܡ ܬܠܬܐ ܫܒ̈ܬܐ، ܡܝܩܪܐ ܢܘܪܝܐ، ܐܕܝܐ ܒܬ ܡܬܚ ܠܗ video، ܚܙܚ ܠܗ ܩܕ ܐܗܐ ܡܝܩܪܐ ܕܐܟܝ ܓܘܠܐ ܩܬܘ ܡܛܝܐ ܗܘܐ، ܡܘܕܝ ܗܘܐ ܗܡܙܡܬܐ، ܚܙܚ ܠܗ ܒܬ ܐܬܚ ܡܢܕܪܫ. Let's play this video, please. Today is Wednesday, November 11th, 2015. We are in Zawita tent camp, where there's about 60 families, Muslims and Yazidis, residing here. We brought them lots of winter clothes, bedding, shoes, everything for children, women, men. And all of this is possible because of your donations, because of your love. It is that love that we brought here today, that kind of passion. It is what we brought here today. So thank you so much. God bless you all. Thank you. ܒܚܙܝܐ ܝܬܘܢ ܡܝܩܪܐ ܢܘܪܝ، ܐܗܐ ܡܝܩܪܐ ܩܕ ܡܢܗ ܗܘܡܙܡ ܠܢ، ܬܘܢܝ ܠܗ ܩܕ ܩܬܗ ܒܐܬܝܐ ܝܢܐ 10 ܛܢ̈ܐ ܓܘܠ̈ܐ، ܠܐ ܝܠܗ ܐܚܟܝ ܩܐ ܐܬܘܪ̈ܝܐ ܦܠܘܝܐ، ܩܐ ܝܙܝܕܝ̈ܐ ܙܐ ܬܡܐ ܝܢܐ، ܩܐ ܐܚܪ̈ܝܐ ܙܐ ܬܡܐ ܒܐܬܝܐ ܝܢܐ ܬܡܐ ܩܐ ܫܩܠܬܐ ܓܘܠ̈ܐ. ܚܘ ܐܗܐ ܐܢܫܐ ܚܕ ܦܪܨܘܦܐ ܝܠܗ، ܡܢ ܚܕ non-profit organization، humanitarian organization ܝܠܗ. ܐܢܬ ܡܢܗ ܛܠܒ ܠܗ ܩܕ ܒܥܝ ܚܕܟܡܐ ܙܘܙ̈ܐ ܩܐ ܫܩܠܬܐ ܕܓܘܠ̈ܐ ܕܚܘܬܐ، ܣܒܒ ܠܐ ܝܢܐ ܫܕܘܪܐ، ܐܢܝ ܓܘܠ̈ܐ ܥܬܝܩ̈ܐ ܝܢܐ. ܓܘܠ̈ܐ ܚܕܬ̈ܐ ܠܐ ܝܢܐ ܫܕܘܪܐ ܩܬܝܗܝ، ܣܒܒ ܠܐ ܕܩܪܢܝ، ܣܒܒ ܙܘܙ̈ܐ ܪܒܐ ܝܢܐ. ܐܗܐ ܛܠܒ ܠܗ ܩܕ ܩܡ ܣܝܢܝ ܩܐ ܝܠ̈ܐ ܙܥܘܪ̈ܐ ܩܐ ܢܩܒ̈ܐ ܓܘܠ̈ܐ ܕܚܘܬܐ ܐܙܠܝ، ܗܠܐ ܚܕ respond ܠܐ ܗܘܐ ܠܗ. ܡܘܓܪܓ، ܡܢ ܐܚܢܢ ܒܘܫ ܙܘܕܐ ܐܬܘܪ̈ܝܐ ܕܝܢ، ܦܪܝܫܐܝܬ ܓܘ ܕܐܗܐ ܥܕܢܐ ܕܐܕܝܐ، ܩܕ ܦܠܫܐ ܒܘܫ ܙܘܕܐ ܚܘܠܢܐ ܝܠܗ. ISIS ܒܘܫ ܚܝܠܢܬܐ ܝܠܗ ܐܕܝܐ، ܣܢܓܪ ܙܐ ܩܕ ܡܢܕܪܫ ܫܩܝܠܐ ܠܗܘܢ ܒܪܝ ܡܢܗ. ܐܝ ܡܘܕܝ ܩܨܬ ܝܠܗ؟ ܟܡ ܣܝ، ܩܡܘ ܠܐ ܚܝܘܪܐ ܒܕܐܗܐ system؟ ܚܬܡܐ ܓܪܓ ܚܕ ܫܘܬܐܣܐ ܗܘܝܢܝ، ܚܕ ܦܪܨܘܦܐ ܩܕ ܚܕ organization ܠܐ ܡܨܚ ܗܝܪܚ ܠܗ؟ ܓܘܪܓ، ܐܢܐ ܒܚܫܒܢ ܐܗܐ ܦܪܣ ܚܙܘܐ، ܐܗܐ ܡܫܬܐܠܢܝܘܬܐ ܠܐ ܒܣ ܫܩܠܐ ܒܩܕܠܗ، ܩܕ ܙܘܙ̈ܐ ܓܡܥ ܫܕܪ ܠܐ، ܐܟܐ ܬܡܐ. ܡܕܘܥܐ ܩܕ ܫܘܠܐ ܕܝܢ ܠܐ ܝܠܗ. ܐܝܢܐ ܐܚܬܘܟܘܢ ܡܕܘܥܐ ܝܬܘܢ، ܐܗܐ ܚܕ ܫܘܠܐ ܪܒܐ ܛܒܐ ܝܠܗ. ܐܝܢܐ ܐܢܐ ܒܝܗܒܐ ܡܚܫܚܢ ܟܠ ܐܢܝ ܐܬܘܪ̈ܝܐ ܐܝܬܠܗܘܢ ܚܕ ܘܓܒܘܬܐ. ܐܕܝܐ ܗܘܐ ܠܗ ܗܘܐ ܒܩܝܫܐ ܣܢܝܩܘܬܐ ܕܠܒܫܬܐ ܐܟܠܬܐ ܪܒܐ ܝܠܗ. ܒܘܬ ܕܐܗܐ ܐܢܐ ܒܚܫܒܢ ܟܠ ܐܢܝ ܐܬܘܪ̈ܝܐ ܩܕ ܐܕܝܐ ܐܝܟ ܦܪܣ ܚܙܘܐ ܒܚܙܝܐ ܝܢܐ، ܐܙܠܝ ܗܝܪܬܐ ܝܗܒܝ ܠܗ ܩܐ ܓܘܫܡܐ ܕܫܘܬܦܝܬ̈ܐ ܩܕ ܒܚܝܢܐ ܬܡܐ، ܝܢ ܩܐ organization ܩܕ ܐܝܬܢ ܬܡܐ، ܝܢ ܩܐ ܥܘܡܪ̈ܢܐ ܟܡ ܣܝ ܝܗܒܝ ܬܢܝ ܐܚܢܢ ܐܢܝ ܙܘܙ̈ܐ ܚܕ ܡܢܝܢܐ ܙܐ ܙܥܘܪܐ ܝܠܗ، ܐܝܢܐ ܝܗܒܝ ܠܗ ܩܐ ܥܘܡܪ̈ܢܐ ܩܐ ܕܐܢܝ، ܐܢ ܒܣܡܐ ܠܘܟ ܐܢܝ ܫܕܪܝ ܡܢ ܠܗ ܩܐ ܕܐܢܝ ܐܬܘܪ̈ܝܐ ܩܕ ܒܚܙܝܐ ܝܬܘܢ، ܣܢܝܩܘܬܐ ܐܝܬܠܗܘܢ، ܒܚܙܝܐ ܝܬܘܢ ܓܪܓ، ܣܬܐ ܒܐܬܝܐ ܝܠܗ، ܐܕܝܐ ܦܘܩܕ ܠܘܟܘܢ ܓܘܠ̈ܐ ܚܕܬ̈ܐ، ܓܘܠ̈ܐ ܕܚܘܬܐ ܓܪܓ ܚܕܬܐ ܗܘܝ. ܐܝܬܪ ܐܗܐ ܚܕ ܡܢܝܢܐ ܪܒܐ ܠܐ ܝܘܢ ܒܚܫܒܐ ܗܘܝ ܗܘܐ، ܚܕ 5000 ܕܘܠܪ ܒܝܗܒܐ ܗܘܐ. ܐܢܐ ܗܡܘܢܐ ܝܘܢ ܪܒܐ ܗܣܢܝ ܓܘ ܕܝܢ ܐܝܬܢ ܩܕ ܥܠܒܕܢ ܐܢܝ ܙܘܙ̈ܐ ܦܝܫܝ، ܐܢܝ ܕܘܟܝ ܠܗܘܢ، ܐܝܬܐ ܐܝܬܠܝ ܗܘܐ ܗܝܒܝ ܡܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܓܘ ܕܐܗܐ ܥܕܢܐ ܩܫܝܬܐ، ܘܕܗܘ ܗܘܐ ܒܩܝܫܐ ܝܠܗ، ܣܬܘܐ ܒܐܬܝܐ ܝܠܗ، ܠܐ ܡܟܣܠܝ ܡܢ ܗܝܪܬܐ ܩܐ ܥܘܡܪ̈ܢܐ، ܝܗܒܝ ܗܝܪܬܐ ܩܐ ܓܒ̈ܐ، ܩܐ organization. ܐܗܐ ܫܘܬܐܣܐ ܝܠܗ non-profit، ܝܠܗ humanitarian. ܠܐ ܡܨܐ ܫܩܠ ܡܢ ܕܘܟܢ̈ܐ ܐܚܪ̈ܢܐ ܗܝܪܬܐ، ܡܓܕ ܩܬܗ directly ܫܕܪܝ ܠܗ، ܒܫܡܐ ܕܝܗ ܫܕܪܝ ܠܗ. ܝܠܗ ܫܡܗ ܙܗܝܪܐ، ܝܥܢܝ Light of Hope. ܐܝܬ ܐܗܐ ܓܪܓ ܐܚܢܢ ܬܠܝܦܘܢ، website ܝܬܘܢ ܒܚܙܝܐ ܐܬܘܪ̈ܝܐ ܡܘܚܒ̈ܐ، ܓܘ ܕܐܗܐ website ܩܕ ܬܡܐ ܓܫܘܩܐ ܝܬܘܢ، ܩܬܝܗܝ ܩܪܝܡܘܢ، ܩܬܝܗܝ ܬܝܡܘܢ، ܡܢܝܗܝ ܗܡܙܡܘܢ، ܙܐ ܡܘܡܟܢ ܟܐ ܡܨܝܬܘܢ ܓܢܘܟܘܢ directly ܩܬܝܗܝ ܗܝܪܝܬܘܢ، ܩܕ ܡܨܝܢܝ ܓܘ ܕܐܗܐ ܣܬܘܐ ܓܘܠ̈ܐ ܕܚܘܬܐ، ܩܐ ܝܠ̈ܐ ܙܥܘܪ̈ܐ، ܩܐ ܒܟܬܬ̈ܐ، ܩܐ ܢܩܒ̈ܐ، ܡܨܝܢܝ ܩܬܝܗܝ ܗܝܪܢܐ ܗܘܝ. ܗܠܐ ܚܕ ܡܢܕܪܫ ܩܬܝ ܡܢ ܚܕ ܢܩܒܐ، ܚܕ ܦܪܨܘܦܐ ܡܢ UK، 1500 pound ܩܬܝ ܫܘܕܪܬܐ ܝܗܘܐ، ܩܕ ܡܘܚܙܝ ܗܘܐ ܩܐ ܚܘܪܟܐ، food، ܩܕ ܐܙܠܝ ܩܐ ܓܢܗ ܚܘܪܟܐ ܫܩܠܝܢܝ، ܩܕ ܡܨܝ ܓܘ ܕܐܗܐ ܟܦܢܐ ܩܬܝ ܪܒܐ ܗܘܐ، ܩܐ ܕܐܢܝ ܓܘܠ̈ܐ ܒܗܢܐ ܗܝܪܐ ܗܘܐ، ܒܡܐܟܘܠܬܐ. ܐܝܢܐ ܕܐܟܝ ܦܘܩܕ ܠܘܟܘܢ ܫܘܬܐܣܐ ܕܝܢ ܙܐ، ܣܒܒ ܦܪܝܣܐ، ܐܕܝܐ ܓܘ ܬܪܝ ܕܘܟܢ̈ܐ ܦܪܝܫܐ ܝܢܐ. ܚܕ ܓܘ ܣܘܪܝܐ ܠܙܡ ܝܠܗ، ܓܘ ܬܘܪܟܝܐ ܠܙܡ ܝܠܗ، ܓܘ ܓܪܒܝܐ ܠܙܡ ܝܠܗ، ܓܘ ܥܝܪܩ ܠܙܡ ܝܠܗ. ܐܢܝ ܟܠ ܬܟܠܐ ܕܡܨܚ ܗܘܐ ܚܕ ܦܨܠܐ ܗܘܝ ܗܘܐ ܝܗܒܐ ܬܫܟܠܬܐ ܡܘܕܠܐ، ܩܕ ܡܨܝ ܟܠ ܒܨܘܪܘܬܐ ܐܗܐ ܫܘܬܐܣܐ ܐܝܬܠܗ ܩܐ ܕܗܝ ܫܘܬܐܣܐ ܐܚܪܬܐ ܗܘܝܢܝ. ܗܐ، ܐܠܒܬ، ܫܒܬܐ ܕܥܒܪ. ܩܐ ܕܐܗܐ ܦܪܨܘܦܐ ܚܕܐ ܟܐ، let's play it. 2015. We are here today with this Yazidi family that has orphans living with them too. They're all together about 13 members, and they haven't been receiving any food rations in a long time. So somebody with a big heart, God bless them, living in UK, have decided to help out by sending them 150 pounds, which we, Zahrira Light of Hope Humanitarian Organization, have decided to use this money to help this family. We bought them a lot of stuff today. We brought them all kind of veggies. We brought them fruit. We bought them eggs. We bought them cheeses, all kind of cheeses, tomato paste, juice, bread. We bought them sugar, salt, washing detergents for dishes and for clothes. ܐܬܘܪ̈ܐ ܡܘܚܒ̈ܐ، ܚܙܐ ܠܘܟܘܢ ܐܗܐ ܟܠܦܬ ܝܙܝܕܝ̈ܐ ܝܗܘܐ. ܐܝܢܐ ܒܟܠ ܕܐ ܡܢܕܪܫ ܫܘܬܐܣܐ ܩܕ ܝܠܗ ܓܘ ܥܝܪܩ ܬܡܐ، ܟܘ ܚܕ ܡܢ England ܩܕ ܓܘܠ̈ܐ ܙܘܙ̈ܐ ܫܘܕܪܐ ܗܘܐ، ܩܕ ܡܨܝ ܗܘܐ ܐܙܠܝ ܚܘܪܓܐ ܙܒܢܝ ܩܕ ܡܡܛܝ ܠܗ. ܡܝܩܪܐ ܢܘܪܝ، ܐܢܬ ܒܣܝܡܐ ܪܒܐ ܐܬܐ ܠܘܟ. ܒܣܝܡܐ ܩܕ ܫܝܬܘܟܘܢ، ܒܣܝܡܐ ܪܒܐ. ܐܢܐ ܠܐ ܟܝܕܢ، ܐܢܬ ܚܘܪܙܐ ܕܓܢܘܟ. ܒܣܝܡܐ ܪܒܐ، ܒܣܝܡܐ. ܐܝܬܠܝ ܗܝܒܝ ܒܢܝ̈ ܐܘܡܬܢ ܙܐ ܗܘܝ ܚܕܝܐ ܣܠܡܬ، ܗܝܪܢܐ. ܗܪ ܫܒܬܐ ܒܐܬܝܐ ܝܠܗ ܡܚܕܕܐ، ܐܢ ܬܠܬܒܫܒܐ ܝܠܗ ܚܘܪܙܐ ܕܐܬܘܪ̈ܝܐ ܕܐܕܝܘܡ ܝܠܗ. ܐܗܐ ܚܘܪܙܐ ܝܘܡܐ ܕܚܡܫܒܫܒܐ ܓܘ Channel 1 ܣܥܬ 12 ܒܬܪ ܟܠܬܐ ܒܬ ܡܘܚܙܝܐ، ܝܘܡܐ ܕܥܪܘܒܬܐ ܙܐ ܣܥܬ 2:30 ܡܢ ܬܠܒܝܙܝܘܢ ܕܦܪܣ ܡܢܕܪܫ ܚܕ ܐܚܪܢܐ ܒܬ ܡܘܚܙܝܐ. ܫܒܩܢܘܟܘܢ ܒܫܝܢܐ، ܗܪ ܫܒܬܐ ܒܐܬܝܐ ܝܠܗ. ܒܝ. ܠܐ ܕܚܘܒܐ، ܐܝܟ ܕܐܗܐ ܚܘܒܐ ܫܡܝܐ ܢܝܐ. ܠܐ ܕܩܠܐ، ܐܝܟ ܕܐܗܐ ܩܠܐ ܡܠܐܟܝܐ. ܩܬܝ ܝܘܬ ܚܕ ܫܘܟܢܐ ܐܠܗܝܐ. ܚܠܦܚ ܝܡܐ، ܚܠܦܬ ܫܪܫܚ ܐܬܘܪܝܐ. ܩܬܝ ܝܘܬ ܚܕ ܫܘܟܢܐ ܐܠܗܝܐ. ܚܠܦܚ ܝܡܐ، ܚܠܦܬ ܫܪܫܚ ܐܬܘܪܝܐ. ܬܫܥܐ ܝܪ̈ܚܐ ܒܝܬ ܡܥܪܒܐ ܚܡܛܢܬ ܠܝ. ܒܠܝܠܐ ܒܝܘܡܐ ܟܠ ܪܦܦܐ ܚܡܢܛܪܬ ܠܝ. ܘܐܝܡܢ ܕܗܘܐ ܠܝ ܓܘ ܕܪܗܢܢܐ ܚܡ ܚܦܩܬ ܠܝ. ܠܝܠܐ ܒܪܬܝ ܕܠܫܢܐ ܚܡ ܙܡܪܬ ܠܝ. ܐܝܡܢ ܕܗܘܐ ܠܝ ܓܘ ܕܪܗܢܢܐ ܚܡ ܚܦܩܬ ܠܝ. ܠܝܠܐ ܒܪܬܝ ܕܠܫܢܐ ܚܡ ܙܡܪܬ ܠܝ. ܣܒܒ ܙܡܪܚ ܕܐܝܡ ܩܬܝ ܒܕܠܫܢܐ. ܓܘܝ ܙܪܝܥ ܠܟ ܚܘܒܐ ܕܐܬܘܪ ܟܡܐ ܛܝܡܢܐ. ܚܠܦܚ ܝܡܐ ܘܒܩܘܪܒܢܐ ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ